ရန်ကုန်တိုင်းဒေသကြီးတာဂေတမြို့နယ်6မြင်းဆောင်အရှိရွက်အောင်ဒုက္ခလံမိသားစုတို့မှာတတိယခြင်းမြောက်ဆင်းရဲခြင်းမှာပြုလုပ်အပ်သည့်ဓမ္မဒါနဓမ္မပူဇာတရားအလိုဓမ္မပူဇာလူရှင်များကဟူအေးကြိုင်သောတန်တော်ဝင်းမိသားစုအောင်ဒုက္ခ22လံ ကိုကျော်စိုးဝင်းမတ်နွယ်နွယ်ဝင်းမိသားစုခိုင်ရွှေဝါလံ9ရက်ွက်ဘုံမှုဖြူဝင်းငိမ့်စတော်အေးအေးစုစိုးမုတ်ဖတ်လုံငန်းမိသားစုရှင်မိသားလံဘုံမြတ်မတ်ဆွေသမီးမေမြတ်နိုးအောင်မြတ်မုံမုန်နေတဲ့မိသားစုအောင်ဒုက္ခ24ခုနှစ်လံပါကင်ကြီးဦးဝိုင်းရွှေအားရည်စိုးပြီးတော့မိကင်ကြီးတော်ညော့အမှုထားပြီးတော့ ကောင်းစုမိသားစုအောင်ဒုက္ခလမ်းနဲ့ဆဲဒုလို့ရှင်၅ဦးနဲ့တကွာအလုံးသောတရားနာပရိသတ်ပေါင်းသူတော်ကောင်းလို့စုပေါင်းစုဆောင်၍ဆေရင်ခြင်းမှာပြုလို့အပ်သည့်ဓမ္မသဘင်တရားဝဲရှိရာသို့တရားလူခံရာရောက်ရှိလာကြသည့်မျိုးကောင်းသမျိုးကောင်းသမီးပေါင်းသူတော်ကောင်းလို့အားဓမ္မဒါနအမတဒါနအနေအဖြင့်ပေးလူဟောကြားအပ်သည်ဓာတုဝေဝနာ ပေတဝုထုဓမ္မကထာဒေသနာ။ဤနေ့ညဘုန်းကြီးတို့ပေတဝုထုမှာလာတဲ့ပိဋ္ဌာရှိတယောက်ရဲ့အကြောင်းအရာကိုပြောပြမှာဖြစ်ပါတယ်။အဲဒီဓာတုဝေဝနာပေတဝုထုဓမ္မကထာဒေသနာတော်ကိုဘုန်းကြီးတို့ငိုအယမြန်မာမှုလေးမျိုးပြီးတော့ပေးထားတဲ့တရားကောင်းစဉ်ကအားတဲ့သူမှာကုသိုလ်ပါတဲ့။ဘာတရားလဲလဲ။ အားတဲ့သူမှာကုသိုလ်ပါလို့အမိမေတ္တာနဲ့ဓမ္မကထာဒေသနာဒီကနေ့ညဟောကြားမိဖြစ်လေသောကြောင့်တရားမောကြားသိမိတရားမနာကြားသိမိမှာတရားပိုင်ရှင်ဖြစ်တော်မူတဲ့ဘုန်းတော်ကြောင့်ပါတဲ့ခြင်းသဗ္ဗညုဘုရားရှင်ကိုယ်တော်မြတ်ကြီးကိုရောသေးသောအလောက်ချီးမိုးရှိခိုး၍ဓမ္မသဘင်စတင်ပွင့်ရအောင် အလုံးပရိသတ်ပေါင်းသူတော်ကောင်းတို့ကလက်အုပ်ချီပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာရုံပြုနေပါဘုရင်ကဓမ္မသနာပလင်ထာနာကနေပြီးတော့ဘုရားရှင်ကိုရောမြတ်အားခြေကျိုးကိုရောပူဇော်အပ်တဲ့နမေကာရဘုရားရှင်ကိုဖြင့်ဘုရားရှင်ကိုပူဇော်၍ဓမ္မသဘင်စတင်ပွင့်ရအောင် ဥရေတိဓာနီလောကိညုသန္တိမာဓမ္မတိရကုအဘာသေတိအိမေသံဒုဓမ္မရာတိဓာတုစုဓာနီဣဓာနီဘုရားတိဟူသောယရဏစံယုံယောဓရဘဂုံတို့ဖြာဖြာစံစုံတင်း၍ ကာလသမယနိုင်ဓမ္မတိရကုရွှေမြအယောင်းနေလာယောင်းတွင်တွင်လာယောင်းတို့ထက်ကရေကရမကအဝင်းဤပါ၍အလင်းတိတလာဖြာဖြာပွားနိုင်သည်ဖြင့်ကဘာတလွားမှာယရဏတရားဤဟုသောအယောင်းဝါလည်းရှိတော်မူပါ၏ထသော လောကီညူလူအကြောင်းနေနာကြောင်းနေမြမကြောင်းနေမြမကြောင်းနေရှိရမြမိမိယာယခဲ့မတင်မြရှင်ဗရမြလက်တင်ထားတကဲ့သို့အိယဝေဘံသဗ္ဗညုတာရွှေညာတော်ဖြင့်ဧကံတိမြင်တော်မူပါဝေထသော တဘာလုံးဝါသာဆုံးထိုင်ဆုံးပြည့်၍စိန်တလုံးမြတ်တော်တာလုံးခဏမပေါ်လာလည်းရင်တမြော်ကမှန်လေးလျှာသည်စံွေပွင့်ပုံပင်ဘုရားရှင်ကိုယ်တော်မြတ်ကြီးသည်ဟူရေတိအမိုက်ကိုပဲဝါကြောင်းအမောင်းကိုပြခွင့်၍အလင်းတတ်တည်ကြီးနှင့်
Pohuri daunai siva miya yao yinda pei pei ne daya yai poto no muge libi. Sanima lejo mo leya yue leya kumya no mu. Dita kumya nane la sanyera na pito mu vabe no peya shinguro miya ji peya. Tondwe mu emyembu. Asimbuga amu kajadabhi buddha shidurehu buddha dvichongye au Yodhehi miyazi naini ewa vayim shidomu dho shimya jiti Tadu zu shishito bharami Tavayanita shoye miyata vavadana kainyatabhi jamada adayim shakma dhwani jagudho Ime dhantu Shiva Vajayai Dojao Ae Amya Buddha Chaiwe Neja Buddha Toto Miyazwa Tadawa Ananda Manamya Rupo Tamarandihi Kondonyo Chao Song Jivono Chao Kandaya Rodi Udo Miyayao Jipando Pshem Pabadeti Parami Dekha Meshoke Jati Yatai Nebamyo Namadamyema Chantale Mauchwe Matayao Yauwe Sadaji Jitalini Baba Winjwe Thole No Muleva Kava Maumandi Mya Yaungi Nyo Mudo Pshyo Adhujyataye Masaunayindi Shwe Bhong Kai Kuro Mya Ji Paya Medha Ho Savai Lirin Yusho Yene Medha Bolo Lai Jaya Aum Halo Lai Suha Satya Vala Ananda Nai Lozong Khande Nadawadwe Kumadandam Bhuvan Swede Kusheyele Kimase Pihendandam Yankande Nuh Shaunga Deino Nyemase Sema Dhanam Bhuvan Swede Seiseya Lekimase Seya Gongkha Neymana Samya Naimase Edhaka Buddha Hoja Medhata Vare Thambhavi Sajya Vala Ananda Nai Lozong Khande Nabhyamadvi Kumadhanam Bhuvan Swede Kuseyele Kimase Vihedhanam Yankadeinu Shaungadeinu Nyemase Seimadhanam Bhuvan Swede Saiseya Lekimase Saiseya Gongkha Neymana Samya Naimase Edhaka Buddha Hoja Medhata Vare Thambhavi Tavidiyo Uhusandu Dogorogo Vinatadu
มาเดวันดอนดรายาตุกิดีกายุโกบวาตามีดีโอโลโซโนเบหุบายโยกาอันเดเรหุเดมยาบ่าวดูดีเววินันจูชาวเลียงเบียงเบียงจามาสิโกตอกโกสะตอกะเดียดีละโกโรโกสะกะอนายโยกาดีละโกวินันตะดูเบียงเบียบาสิ ဒုက္ခိသူခိတောင်းကိုစိတ်နှပြကျမ်းမာချမ်းသာဝမ်းသာကြသူနေဖြစ်၍ဒီသာယုကတက်ရာတမ်းမှုကြောလန်းနိုင်ကြကုန်သည်ဘဝတူဘဝတူကောင်းစွာမဲ့သွေဖြစ်နိုင်ကြပါစေကုန်သည်မေတ္တာအာတိတမေတ္တာပဋ္ဌာနာများပြုပြီးတော့ဒီနေ့ညတစ်ပတ်သဖြင့်ကိုခွင့်ပြုခုချိန်ကစတင်ပြီးတော့ဖွင့်ပါတယ်အဲ့လိုလေးတွေအောက်ချထားပြီးတော့ကိုယ်ရေးရှိထိုင်နိုင်မဲ့ဣရိယာပုတ်စိုက်တဲ့ဣရိယာပုတ်ဖြစ် တရားတော်ကိုနားကြားဖို့ကိုယ်ရုပ်ခွင့်ပေးပါတယ်အဲ့ဒါဒီနေ့ညဟောမဲ့တရားပေးတဲ့ဓာတုဝိဝေါနပေတဝတ္ထုအဲ့ဒါကိုဘုန်းကြီးကမြန်မာနာမည်လေးပြုပြီးတော့ပေးထားတဲ့တရားကောင်းစဉ်ကအားတဲ့သူမှကုသိုလ်ပါတဲ့ဗတရားတဲ့အားတဲ့သူမှကုသိုလ်ပါအဲ့တော့တရားကောင်းစဉ်လေးကအားတဲ့သူတဲ့ရှေ့ကတပိုက် နောက်ကအပိုက်ကကုသိုလ်ပါနောက်ကအပိုက်ကပါတဲ့အဲ့တော့စလုံးလေးတစ်ခုစပိုက်လေးတစ်ပိုက်ကိုတွဲပြီးတော့အားတဲ့သူအားတဲ့သူဆိုတော့လောကထဲမှာရှိစီသမျှလူသားအားလုံးတို့ကဧသတေရေစာဝတ်နေရေလူမှုရေစီးပွားရေတွေနဲ့လောကထဲမှာအားတဲ့သူရှိသလား အားတဲ့လူရှိဘူးလူလဲလူလည်းရောက်ဘုန်းကြီးလည်းဘုန်းကြီးလည်းရောက်ဒီလားရှင်လည်းဒီလားရှင်လည်းရောက်ကိုယ့်ရဲ့စာဝတ်နေကြမှာရေးဒီအလုတ်အကံရမြတ်စွာဘုရားသာသနာတော်မှာသာသနာထားနေတဲ့ယဟန်သာမဏေသူတော်ဒီလားရှင်နေလည်းပဲအားတယ်လို့မထင်နဲ့ပေးတယ်သူတို့လည်းမအားဘူးအားသလားမအားဘူးမအားဘူးပေးတာအဲ့တော့လောကလူသားတွေအဲ့ဒီလို မနေ့မိုးလင်းကနေညနေမိုးချုပ်တဲ့ဒီအောင်လှုပ်လို့ရွရွနဲ့အလုံးတွေလုံးနေတာအလုံးမရှိတဲ့နတ်တွေကနတ်ကြီးကနတ်တွေကဘာလုံးမှမရှိဘူးပဲတဲ့အဲ့ဒါလေးဘုန်းကြီးနည်းနည်းပြောဦးမယ်လူပြည်နဲ့နတ်ပြည်ကွာခြားကြတယ်နတ်ပြည်ကနတ်သမီးနတ်သားတို့ဆိုတာစာဝတ်နေကြီးကျမ်းမာကြီးဘာတစ်ခုမှပူဇော်ရမလို့ဦးတဲ့ လူလောကမှာလူအလုံး၄မျိုးရှိတယ်စာဝတ်နေမှုကြမ်းမာမှုလေးခုလူအလုံးအဲ့ဒါလေးဆိုကြည့်သားမှာစာဝတ်နေမှုလေးခုလူအလုံးစာဝတ်နေမှုလေးခုလူအလုံးစာဝတ်နေမှုလေးခုလူအလုံးဓမ္မတိလူသားအားလုံးတို့ဒီစားဖို့လို့မရှာရဘူးလား စားဖို့လို့ရှာပြီးပြီဆိုရင်နေဖို့လို့ဗာနေပြည်တာအဲ့တော့ရှားဖို့နေမှုကျမ်းမာမှုဆိုတဲ့အတိုင်းဒီလောကတဲ့လူတွေလုပ်နေတာဒါပဲအဲ့နတ်ပြည်ကနတ်သမီးနတ်သားတွေကြတော့စားဖို့ကိုယ်တော်မရှာရဘူးလားဆိုမရှာရဘူးဘာဖြစ်လို့လို့ဆိုရင်နတ်ပြည်ကိုမရောက်ခင်တုန်းကလူလောကမှာသူတို့နေခဲ့တုန်းကတန်ခါးတွေဆောလောင်းနေတယ် ကျွေးစရာရှိတာတွေကျွေးခဲ့တယ်ပေးစရာရှိတာတွေပေးခဲ့တော့အဲ့ဒီကုသိုလ်ကံတွေနဲ့နတ်ပြည်ကိုရောက်သွားတော့နတ်ပြည်ရောက်ရင်မေးတယ်နတ်သမီးနတ်သားတို့ဒီထမင်းချက်စားရတယ်လို့ထုံးစံမရှိဘူးတဲ့စားခြင်းနေတော့အစာအာဟာရစိတ်ထဲကမစားခြင်းနဲ့လေစားခြင်းနဲ့အစာအာဟာရတောင်းတိုင်းပြည့်အဲ့ဒါနတ်ပြည်မှာစားတဲ့နတ်တွေရဲ့အစာအစာကိုနတ်တုတ်တာတဲ့ဘာလို့ခေါ်လဲတုတ်တာဆိုတာစင်ကြယ်တာ တုဒ္ဓဆိုတာပါတယ်လေအလွန်စင်ကြယ်သောအလွန်နှူးညံ့သောအစာအာဟာရများကိုအဲ့ဒီနတ်သမီးနတ်သားတို့ကလူကျင်နာလေးစိတ်ထဲကတောင်းတလိုက်တာနဲ့ရှေ့ရှေ့အစဉ်နဲ့ရောက်လာတာ
And another me, me, whatever, me, or Tamese, and let me see who we get to, and let me see who me yellow, Tamayo Yi Taizani, and let me see who Nadamina Damia. And a travel of Yezo Nello, Mabi, and I, Woko Logos, or Woko Leme, Nabi Mayoga, Lumi Mandedo, and then Annie Luga, and Wesani, Livedoga, that he big and gang and Livedoga, that he was Annie Luga, and Dang and any good of Gandhi in a head and Nabi Yodo Leme, away Zaga, nothing with it, now would dance our Sura. Piso Vidabe. Was the Alamba Bua would it? Nebu also, Nebu and Bayman is she did it. But in Chile. It was Nabi Gomiok and Lubi Manironga. Tangari is the devil with Johnny Saul of Ludang, any good of God, Samba Garubi, Nabi Mahana, Baymani, Bobido. Shoro Nabi Malatamana Lemesi, Ubayana Lemesi, Gandraina Lemesi, Mamamasi, Ubayana, Eda Muriga, Nabi Masawa, La Sausi, and Malu. The Nebu Leva Mabuwa, Jama Yezor, and Jama Yezor, and Nadamina Dando, the downtown of Milu, the Bayo Gama Mashi Buddha. Nadi Magalo say, oh, they are Naka, Safilu, they had them, Majau, they know they had Joga, Magalo, Quato, and Maji, who Nabi Mahariana. To the village of Vienna, Savo Nemu, Jama, who live with Lomizon in Nadia, Baloma Machida Udo. Ero Baloma Machida, Nami, and Nadamina Dari, Baloja, Lomishi, Machida, Saloa, no matter. Nanda will we need a Udua. Pavido, Edima, Wino, Tubiama, Dotan, Sura, Shide, Edi, Tubiama, Dotan, Tubiama, Nadaga, Nadami, the Pangaya, Shide, Nadami Balam Vale. Naya do nada mire, mami mo de hai, auga naya do nada mire ga, mamu in kao, ko nada mire ga, mamu in chwe me, auga nada mire ga, mamu in kao, chamaru ga, baluwa maro, ko tu vyamaya, hai, nino ga, mami mo ga, chwe me lai de, bani ko, juli ne, di, mi do, era nga, bangu la so, pa, ma, lo, mishi, era, ve, lo, ni, jara, mishi, dai. Anyway, Lomajido, Nada, the Vada, Lumi, Lanji, like it. Do let me alone, my boy. And a Lumi Lanjido, huh? Luring a dead show dave, Luga Lugo show dave. And I do Luring Tivido, Melose group of God and Made Mubayanani, Nabi Gani, Sena Vido, Piamiazo, the Nendono, who is, they don't say John Dore. Any Nada Yawla, Low Jimu Shibovino, Yaswamiago, Shout, and O Zeta, Bahi Zeta, Zeta Ya Zeti Dabaza. Tandan Gorama Bosa Minko Ima Wizeta Zeta Gorama Anduero Ya Gorama Huna Mami Bimia Boshim Ya and O Zeta. Good way, good da, good ozane. Go back, she do agenda, nadi, who do a twin show, dilagong. Yamahi zada. Two dread, two da, two ozane. Two bash, she do agenda, nadi, who do a twin show, dilagong. That was a day. Loga alone, a doorway. Tozen, madwe, tensha, she will dig a baby, baby. Daya Vazaya Adwin Abba Magaya O Bimya Shota to Dana di Huda Shota Yago Dana di Huda Shota Yadi Vaza Tuyoko Vamya Vyana Zwado Tatawa Pango Zeti Dao Kava Tamayta Kwen Bawa Daiwe Kava Tamay Kava Gatai Bawa Daiwe Ye dainto we malole ao. Ye dainto we malole ao. Show se abhavi nya swabhaya. Ta ya tanta dama dugolo magwa ayaya me dana do we malole ao. Show se adi vijao dao. To dana show dana we show ache bio ao. Pshipsho nai jau aswaan gao mo bousa mi Aye jau me jau atwe bautami jau so ngam me shau ma ni miya swabaya
ก็นาเวนั้นเนี่ยรู้เวเวเวมิวเวลูมิวดีอิมาเบจังโลกาโลเนี่ยต้องเวยเวโลกาโลเนี่ยต้องเวยทั้งสิ้นอันนี้เลยเวเชื่อไม่ได้นาดีกูต้องเชื่อด้วยก็วิเศษเดียร์มาเวมาเชื่อเชื่อเบี้ยวเอาเชื่อเชื่อในมันจะเล่นยังสอนไม่ยาโล อิมันเป็นยังอิเมโกก็อาบูซีดิโลเยเบียงก้าวสามเณรเมียเมียโนมูไลบาเบนตีมูโรจิโรมุโตเมียสวาเบียเดลโลกาลูดานิเดวิโรนับยิกานิลันจิไลดานลูเรนโดโรลูเชอเดเบียมาอาบูมาอาบู บาลีโลกเชื่อในนั่นเลยโลบาโดดามโมหะมานายะกะอภิญกิเลสตาอดุญกิเลสตาอดุชอบย่อยเบียดได้อภิญมาเลยเชื่อในเรื่องด้วยมาเลยเชื่อในเรื่องตายยังมีสิวายลุโมยในเรื่องเชื่อในเรื่องอดุญมาเลยเป็นโลดาโลบาโดดามโมหะมานายะกะกิเลสตาในเรื่องเชื่อในเรื่อง ด้วยเชื่อเป็นเชื่อเดชเชื่อเป็นเชื่ออันโดยจะทำไปเห็นจะได้ด้วยมาเลยเชื่อในเรื่องนี้สวามพยาอภิมาเลยเชื่อในเรื่องแต่ยังเชื่อกันยิ่งเรื่องสาเลไม่ได้ด้วยมาเลยเชื่อโลเลยอภิมาเลยเชื่อโลเลยโกกเลยอเมบูโลเด็กเปี่ยวเมบูโกเชย ต้องเดินนาชีเอเชียวกบผีผิวมาผิวเมทุเอเชยนักการวัดดาวรินากาเซลามิโรมิอาสวาบิอาบุชาวโดที่เอเชียวเดียวเบลูเชียมเลยมิอาสวาบิอาที่เรามาบิอาสวากันตีเล่ปฏิทายันนรกนับเป็นยศเสด็จดำเป็นยศสบายเยา อาจจะเป็นในบางกบเป็นคู่ก็อิมังวิจัยในสัตว์พยายามจะสอนเชื่อเดียวเชื่อในนั้นนี่เดี๋ยวเราช่วยเจ้าเรามานาตาดาวลาเจ้าเราเป็นนาเดียพยายามช่วยเป็นรบกวนเอ็งเราลูกหลานลูกหลานในบ้านนี้เชื่อในรูปสุรานที่อย่างไรสุจิตามาตายเอตมิเยสิวายเย ชาเยมาอาบาตาเยตมิเยสิบวายเยชาเยมาอาบายาเยยวายเยลุมุเยปิวเยมาอาบายาเยยวายเยลุมุเยปิวเยมาอาบา พยาจงกังอุโบมังสาวยังมาอาบาพยาจงกังอุโบมังสาวยังมาอาบาเดียนาโซมาดวาโลอาโกมาอาบาเดียนาโซ มาดวาโลอาโกมาอาบาเอตาจงพงโนจงมาเตเนพยาชิงกรมยาโกโลกาลูดาเดชเชวเนราก่อนนั้นเนลูเวเบนเวเบโยเบลูมิโยติอิมาเดตันโลกาโลเนตองเวทองเซอเนเลงเวเชเมอิตานาดีหูโนเชวเวทเวโก มาพูดไม่เจ้าเฉยเบี้ยวเอาเฉยเบี้ยวในวันเดลเลมยาสวามพยาเอริโชคดีบุเบลูพี่อ่ะเลยพยามาเอามาเอามาเอาเฉยเดชเฉยเดแล้วเนี่ยพูดยี่ดีเนี่ยกวางยี่ดีกายี่ดีด้วยไม่พูดยี่ดีโน้ตเลยแต่ว่ายี่ดีกายี่ดีเจ้าไม่เอาด่าจ้าวายอสุภาพก็เลยมาเอาเลยมาเอาเลยมาเอาเลยเด็กเลี้ยงเลยเสร็จแล้วพี่นี่เลย ไปรู้เรื่องมุกเบียเอ็มมาไปสั่งเลยเดี๋ยวมาไม่เอาเว้ยเนี่ยเราเชื่อเดรอ๋อ
ไอ้ชื่อเนี่ยปกปู่ฤาเนี่ยไอ้หมู่กิสสาฤาเนี่ยไม่ชอบหูล่ะอภิมาสีวาทัชชะเนี่ยปกปู่ฤาเนี่ยสีวาฤาเนี่ยไม่ชอบหูล่ะดีจ๋าเนี่ยพระยะตะเตยตาเยนายเยลุมุเยไผ่สาฤาหยอกล่ะเปียนเนาะแลเวไม่ตั้วหลุเลยไม่ตั้วหลุเลยไม่ก้าวหมู่ไม่ตั้วหลุเลยบาเปิ้ลเลยไม่ก้าวเนาะไม่ตั้วอย่าหูล่ะแต่เมตั้วได้กูอ่ะไม่ก้าวตั้วอีตั้วล่ะเว้ย ဘယ်လိုသွားတာလဲရောက်လာပြန်ပြီဖိတ်စာကဟုတ်မနေ့ရပဲတခါသွားပြီးပြီးရောက်လာပြီးမေးမသွားလို့မှမကောင်းဘူးနဲ့အေးပါငါသိပါတယ်သွားမှာပေါ့သွားတဲ့ကမေးတိုင်းသွားခြင်းလို့သွားတာကမကောင်းတာလို့သွားတာအဲ့ဒါလေးမှတ်ထားသွားခြင်းတိုင်းတော့မသွားခြင်းဘူးကိုယ်အိမ်မှာကိုယ်လုံးနဲ့ကိုမရှိဘူးလားလူမှုရေးဆိုတာမရှိဘူးလားအေးပေါ့ကွယ်လူဆိုတာတဝူးတယောက်တည်းနေလို့မှမရပဲနဲ့အဖွဲ့စည်းနဲ့နေတယ် ไม่สวยเนี่ยณีเนี่ยบ้องเนี่ยณีเนี่ยตังเงินเนี่ยณีเนี่ยตู่เจ้าชื่อโดนแล้วปู่ตัวปู่เจ้าชื่อโดนแล้วตูล่ะเดี๋ยวบ่ล่ะเอ้อเอ้อน่ะโหนัตตะก็เมียนพี่တော့ဒီအလုတ်တေဟာตาเยသမီးရဲ့ဈေးဘွားရဲ့လူမှုရေးဆိုတဲ့ဒီအလုတ်တေဟာဒီဘဝတဲ့ရှုပ်တာလားဆိုတော့မဟုတ်ဘူးတဲ့ဘဝများစွာသန်းတရာမှာရှုံပြီးတော့လာခဲ့တာအဲ့တော့နတ်သားကဘဝနဲ့ချီပြီးတော့မေးနေတာ ရှုပ်နေတယ်ရှုပ်ထုတ်ကြီးကိုဘယ်လိုဖြေရပါမလဲများစွာဗျာတတန်တရားလုံးကရှုပ်နေတယ်ဘုန်းကြီးတို့ဒကာတော်မတွေထင်နေတာကဒီဘဝမှာသားတယ်သမီးတွေအိုးတွေအိမ်တွေအာရှုပ်လိုက်တာဗျာဒီသားသမီးတွေကကုသိုလ်ကြီးဘွဲမရသေးသူတို့ကြွေးမွေးဆောင်ဆောင်သူတို့ပညာသင်ပြီးမအားပါဘူးဗျာမအားပါဘူးဗျာနဲ့ပြောတယ်အဲ့တော့ဘုန်းကြီးတို့ကဒီဘဝတည်းတည်းမအားဘူးရှုပ်နေတယ်လို့ထင်နေတာဘယ်တရားမဟုတ်ပါဘူ
ခွေးမျိုးကြီးခွေးလူမျိုးကြီးတို့ကြားဘူးလားကြားပါဗျာရှိပါဘူးခွေးဘဝတော့ကလည်းခွေးမှသားကြတယ်တခွေးသားခွေးသမီးမရှိဘူးလားရှိပါဗျာငါဘဝရောက်တော့ကလည်းပဲငါသားငါသမီးဆိုတာမရှိဘူးလားအဲ့ဒီဘဝတွေကိုရှာမကြွေးခဲ့ရဘူးလားအမလေးဘေးသားရဲ့ငါများအားတယ်မထင်နဲ့ငါမကြီးဘေးသားတွေသူ့ဘိုက်ထဲမှာပြိဿာနေဒီလိုငါဦးကလေးရှိပြီဆိုရင်ငါမကြီးဘာလို့လဲအတိုက်အရင်လုံးရတယ် လူကမှလက်သမားစရာခေါ်ပြီးတော့အိမ်ဆောက်လို့ရတယ်။နဲ့ဟာငှက်လက်သမားမရှိဘူး။ရှိတယ်။ဘာလို့လဲကောင်ရိုးစားလေးတွေသွားကြွကြွအိမ်စားလေးတွေသွားအမိုက်စားလေးတွေသွားဆွဲလား။အတိုက်လုံရတယ်။ဘာလို့ရတယ်။အဲ့ဒါသူနေဖို့အတိုက်လုံရတယ်အတိုက်လုံပြီးတော့အဲ့ဒီပုဂ္ဂိုလ်ဥပါတယ်။ဝမေးရတယ်ပြီးတော့ပေါက်လာတယ်။အတောင်စုံသေးဘူးဗျာနိုင်ဘူးငါသားငါသမီးလေးတွေတစားစားနဲ့ငှက်ကနှုတ်တိုက်တဲ့အမျ
ကျွေးနေရတာဘာလို့နေရတာလဲငှက်လဲမအာဘူးမြေသားရေးအားသလားမအာဘူးငှက်လဲအားတယ်မတင်နဲ့ငှက်လဲငှက်ဘဝရောက်တော့ဟာတာရေးသမီးရေးရှာမကျွေးနေရဘူးလားရှာကျွေးနေရတယ်အဲ့တော့နောက်ကိုလဲဘယ်နှဘဝ ပဲမြုပ်ပဲဒီသမှာဘုသူသာသမီတော်တော်ပြီးတော့ဘုသူလင်တော်လို့ဘုသူခေမောမရဇနီတော်လို့ဟာစဉ်းစားကြည့်ဘေးဒါရင်စဉ်းစားလေလေတောင်းဝေရရနောက်ဘယ်နှဘဝတွားပြီးတော့မှာဘုသူဘာတွေလုံကျွေးအောင်လဲမသိဘူးရှုပ်တဲ့အရှုပ်တသန်တရားလုံးရှုပ်လာအဲ့ဒါဒီရှုပ်တရားတွေကိုဘုန်းတော်ကြည့်တော်မူသောမြတ်စွာဘုရားဖြေခြင်းဘယ်လိုနည်းနဲ့ဖြေရပါမလဲမြတ်စွာဘုရားလို့ မြတ်စွာဘုရားကိုမေတော်မှာဘုရားမြတ်စွာကဒီလေပဋိဌာရနရောတံပညောစိတ်တံပညင်းသဘာဝယံအာတမိနိဘဂောဘိဟုကောဣမံဝိသတယေသတံဘောဓိဝဗုဒ္ဓသီလိုရင်းနေမေးလာတဲ့ကိုနာသာအရှုပ်တေကိုရှင်းနေရင်ငါဘုရားစကားသုံးဖို့မိန်တော်မူမဲတဲ့ သကားဘယ်နဲ့ခေါ်နေလဲသီလေပဋိဌာရနရောတဲ့သီလမြေမာယတ္တိပါဘယ်မြေမာလဲ
အဲ့ဒါလေးကိုဘုရားတည်းဆက်လုံးအဖြောက်ပြန်ရလို့ရှင်သီလဆောက်တီလိုက်ပါတဲ့မဆောက်တီသီလဆောက်တီလိုက်ပါတဲ့သီလဆောက်တီတာအရှုပ်ကိုရှင်းဖို့လို့ပထမခြေလမ်းခဲ့တယ်ဒါကြောင့်အဲ့ဒါလေးဘုန်းကြီးတို့ပြတာပေါ့သရောကောင်းတို့နားလဲသွားအောင်လိုက်ဆိုကြည့်သာမသီလမြေမာသီလမြေမာယတိက ရှုပ်တာရှင်းကြပါသီလမြေမာယတိကရှုပ်တာရှင်းကြပါသီလမြေမာယတိကရှုပ်တာရှင်းကြပါတေဘိသတေရတာလေးနားလည်အောင်ဥပမာပေးမယ်ဘုန်းကြီးတို့ဝါဆိုလမ်းပြင်းနေ အဇောလာပြီဆိုဝါဆိုရင်တော့ဥပုံနေမဟုတ်လားဒါကအများကြီးလည်းအောင်ပြောတော့ဥပုံနေကတော့တလမှာ၄ဥပုံရှိတယ်ဝါတွင်းဝါပအဲ့တော့ဥပုံနေရောက်တိုင်းရောက်တိုင်းဘုရားကြောင်းကံသွားပြီးတော့ဥပုံတဲ့တင်းသီလာဆောက်တီးပြီဆိုရင်အဲ့ဒီဥပုံဆောက်တဲ့တနေ့တော့တာယေသမီးစီဝါရေးလူမှုရေးတွေလုံးလို့ရတာလားမရပါဘူးဗျာမရဘူးလေကိုစောက်တည်တဲ့ကြောင်းကဘုန်းကြီးဒီမှာသီလယူမယ် ပြီးတော့အဲ့ဒီเจ้าကတရားဟောမယ်နာမယ်ပြီးတော့တရားနှလုံးကျင့်သုံးမယ်ညနေဘုချောလေးနိုင်ခွဲ၅နိုင်လောက်မှပြန်လာတော့လေးနိုင်၅နိုင်လောက်မှပြန်လာတနေ့လုံးเจ้าကဘုရားသွားနေတော့เจ้าသွားတော့เจ้าစိတ်ဘုရားသွားတော့ဘုရားစိတ်အိမ်မှာနေတော့ပါစိတ်အဲ့ဒီတော့အဲ့ဒီဥပုနေလေတနေ့ကိုပဲကြည့်လိုက်ဘုရားနိုင်ဒီပြင်းနေသွားမကြည့်နဲ့ဥပုနေလေတနေ့ဥပုเจ้าကံ ဘုရားကြောင့်ကသွားပြီးတော့ဥပုမှန်မှန်စောက်ပြီဆိုရင်အဲ့ဒီနေ့မှာတာယေသမီးရဲ့စီးပွားရေးလူမှုရေးဆိုတဲ့အရှုပ်တွေရှိသလားရှိပါဗျာဒါကြောင့်ဘုန်းကြီးတို့ဥပုနေ့ကြရင်ဈေးတွေပါတယ်ပိတ်တာအဲ့ဒါပဲဘုရားနိုင်ပိတ်ချက်လို့ပိတ်တာများထဲမနေနဲ့ဈေးတွေကလည်းပဲဥပုနေ့ဈေးပိတ်တာတော့ဈေးရောက်တဲ့အလုပ်မရှင်းသွားဘူးလားရှင်းသွားတာပေါ့ဘယ်မှာသွားရှင်းတာတော့ဘုန်းကြီးကြောင့်ဘ
ကျွန်တော်ဘုရားဗုဒ္ဓကဒါကနားလည်လွယ်တဲ့ဥပမာပေးလိုက်တာဘုရားတိုင်အဲ့တော့ဘုရားဗုဒ္ဓကဗာပြောတော့အရှုပ်ကိုရှင်းနေနမတ်တင်သီလဆောက်တည်လိုက်တယ်ဘာဆောက်တည်ရမလဲလဲအခုဒီမှာတရားနာလာတယ်တရားနာလာတော့ဩဃာသာဩဃာသာကတော့ရုံးမဆိုးဘူးလားဆိုတော့ဘုရားဩဃာသာကတော့ရုံးဆိုလို့ပြီးတော့ဘုန်းကြီးကမယံပန်းနေသန္တာရဝိဒ္ဓဒုက္ခတော့မောစနထာယနိဒရနေနသဟအထေင္ကသမန္နာကတ ဥပ္ပဒရာသီလသမာဓိယာမဆိုပြီးတော့ဘုန်းကြီးကရှင်ပန်းသီလအတူကောက်မပေးလိုက်ဘူးလားပေးပါဗျာအဲ့ဒါဒီဘုရားကြီးကိုတရားနာနေတဲ့အချိန်မှာအဲ့ဒါရှင်ပန်းသီလနဲ့တရားနာနေတာဥပုသ်တယ်တွေပဲပါတယ်လေဥပုသ်သီလဆိုတာမှတ်ထားပေးတဲ့ကာလပရိယန္တသီလတဲ့ပါတယ်လေပြောအချိန်ပိုင်းလို့ရတယ်မပိုင်းလို့ရတယ် တနေ့လုံးစောင့်နိုင်ရင်တနေ့လုံးစောင့်တဲ့မစောင့်နိုင်နေဝယ်ဥပုသ်တော့စောင့်တဲ့နေဝယ်ဥပုသ်မှာမစောင့်နိုင်နာကြီးတဲ့ဘိုင်းစောင့်တဲ့ငါးပါးသီလလို့မဟုတ်ဘူးရှင်ပါးသီလကအဲ့ဒီလိုအချိန်ပိုင်းပြီးတော့စောင့်လို့ရတယ်အဲ့ဒါကြောင့်သူ့ကိုကာလပရိယန္တသီလလို့ဒီလိုစာပေများသုံးပါတယ်အဲ့တော့ခုတရားနာနေတဲ့အချိန်ဓမ္မပလင်တက်တဲ့အချိန်ကစပြီးတော့တရားပွဲကြီးပြီးတဲ့ချိန်အောင်ကို ဒီမေတ္တာကြီးကိုဘုန်းကြီးကအရှုပ်ထဲမှာရှင်းသိခြင်းလို့ရှင်ပါသီလပေးလိုက်တာပါသီလပေးလိုက်တာလေအဲ့တော့ရှင်ပါသီလခံယူပြီးတော့တရားနာနေတဲ့အချိန်မှာဒီမေတ္တာကြီးကိုတရားဝဲထဲမှာဈေးရောက်နေလို့ရှိလားရှိပါဗျာကျွေးတောင်းနေလို့ရှိသလားဒါမင်းအရှုပ်ထဲမှာရှင်းသွားတာပေါ့အရှုပ်ထဲမှာဘာဖြစ်လဲပြန်သွားရင်တော့သိပြီးတာပဲဒါပဲရှိတယ်သိပြီးတာပဲ အဲ့ဒါပဲဘုရားရဲ့အဲ့ဒါရှုပ်ထဲမှာရှင်းတဲ့တရားများစွာဘုရားဟောတော်မူတာသီလမြေမှာယက်တည်တဲ့ဗာမြေမှာယက်တည်တဲ့နောက်တေကဘုရားကြောင့်မသင်ခင်ဘုရားရှင်ကိုတော်မြတ်ကစိတ်တံပင်ခြင်းစပါဝယံစိတ်ကလေးကိုစုစည်းထားတဲ့ဗာတယ်လဲဘုရားရဲ့ရှိပါဗျာရှိတ်ကိုစုစည်းတဲ့လုပ်ငန်းဟာတမာတိ စိတ်ကိုစုစည်းတဲ့လုပ်ငန်းဟာပါတယ်လေစိတ်တွေဟိုရောက်တရားဟိုတွေးဒီတွေးအတွေးတွေပြန့်စီးပွားရေးတွေတွေးတန်းရေးသမီးရေးတွေတွေး
ไอ้นี่โตยนี่ได้สิทธิ์นี่โหไม่ต้วยတော့เว้ยเนี่ยเปลี่ยนเจ้นนี่ได้สิทธิ์นี่โหพระเยซูได้สุสีลายเด้สิทธิ์โหสุสีดาตมะติลงงาบาลงงาเลยตะนี้สะลงเลยตะลงเปียงตรงเนี่ยตมะท้าเด้บาเลยเลยเอตมะท้าตมะท้าลีเสร็จรองชื่อเด้สิทธิ์สุสีเด้นี้บ้างลีเสร็จรองชื่อเด้สิทธิ์สุสีเด้นี้บ้างบ่ลောက်ชื่อ ဘုရားနုဒတိဘာဝနာဆိုတာဘုရားကုန်နေရုပ်ပါနေတာပူဇော်နေတာဘုရားကုန်နေကိုနှလုံးသွင်းနေတာပရိလေကာယမိတော့အရဟံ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 နဲ့မြတ်စွာဘုရားရှင်ကိုရောမြတ်ရဲ့အရဟံကုန်တော်ကြီးပွားနေတာဘုဒ္ဓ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 နဲ့မြတ်စွာဘုရားရဲ့ဘုဒ္ဓကုန်ပွားနေတာသူကတော်သူကတော်သူကတော်နဲ့ဘုရားသူကတဘုံပွားနေတာစိတ်ပဲမှမရောက်တော့ဘဲနဲ့စိတ်ကအဲ့ဒီမိမိပွားနေတော့ဘုရားရဲ
ဒီအနန္ဒီတဲ့အချိန်ကာလမှာစိတ်ကဟိုရောက်တရားမရောက်ဘဲနဲ့ဘုရားဆရာတော်မဟောလည်းမသိဘူး။ဘာဟောလည်းမသိဘူး။ရှေ့ကိုပါတယ်ပြောလည်းမသိဘူးဆိုပြီးတော့တရားတော်ပေါ်မှာစိတ်ဆိုင်ပြီးတော့အာယုံပြူပြီးတော့နာနေတာအဲ့ဒါစိတ်ကိုစူးစိတာတာ။ဘာစူးစိတာတာလဲ။စိတ်စူးစိမှုမရှိတဲ့ပုဂ္ဂိုလ်ကဘုရားမင်းနဲ့မေးဖို့ဖြေနိုင်မှာမလား။အခုဘုရားကမေးဖို့နေမမေးဘူးလား။ ဘုရားကဘုရားမေးဖို့နေမမေးဘူးလား။မေးတော့ဘုရားကမဖြေဘူးလား။ဟောအဝိညာဉ်မှာတိုင်ပြီးတရားဝဲစိတ်ဝင်စားတဲ့လူတယောက်ကိုလက်တို့ပြီးတော့သာမကြည့်စမ်း။ဘုရားဘာလို့လဲ။သိပါဦးမရပါဘူးလည်းသိဘူး။ဘာဖြစ်လို့လဲသူစိတ်ဆူစည်းမှုမရှိလို့။ဟုတ်တယ်မို့လား။တလက်တွေပဲဘုရားတိုင်။အဲ့တော့စိတ်ကိုဆူစည်းပြီးတော့ဓမ္မအာယုံနဲ့တရားပေါ်မှာထားတာ။ဘုမာထားတာလဲ။တရားပေါ်မှာထားတာနဲ့အဲ့ဒါသမာဓ
ဒီလိုဖြင်းရှင်းရင်တဲ့ဒီလာသောက်ဒီနေသမာဓိတရားပွားများတာတဏိပြောရင်သမထတရားတဏိပြောရင်စိတ်ကိုစုစည်းပြီးတော့ထားပါအခုတရားနာနေရင်စိတ်ဝါရည်တာရင်သမီးရည်စိတ်ထဲမှာဝင်လာသေးလားဝင်လာတာတော့မဟုတ်အိတ်ကြမှာတွေးတော့မယ်တော့ကြောင့်ဘုန်းကြီးမေးရင်မဖြစ်နိုင်မှာဖြစ်နေမယ် ဘုန်းကြီးတရားဘယ်လိုဟောဘလို့ဆိုတာနာကျင်တယ်ဒါနာကျင်လို့ရောက်လာတာမဟုတ်လားမနာကျင်ကိုယ့်ကိုတီးပြီးဝင့်ကြည့်နေရောမရဘူးလားသမလေးစတိုင်းနဲ့ကြည့်နေစကားမျိုးစုံပြနေကြည့်ပါလားအဲ့ဒါဘာလို့မလဲဟိုနေပေးစီနောက်ရကြတော့ကြည့်မယ်အခုတရားနာမယ်တရားလာနာတာပေးတဲ့တေတရားပေါ်မှာစိတ်တည်ပြီးတော့ကြည်နေတာအဲ့ဒါသမာဓိတရားဆိုလိုက်ပါသမာဓိတရားသမာဓိတရားခိုင်အောင်ကြ ရှင်းသွားအရှုံးပါသမာဓိတရားခိုင်အောင်ထရှင်းသွားအရှုံးပါသမာဓိတရားခိုင်အောင်ထရှင်းသွားအရှုံးပါအရှုံးထုတ်ဖြစ်နည်းနည်းရသွားပြီဘယ်နည်းလဲသီလနဲ့သမာဓိဘာနဲ့ဘာနဲ့လဲ နောက်တကဘုန်းကြီးမင်းရှင်ကိုရောမြတ်ကပင်ညာဘာဝယံပင်ညာဘာဝယံဆိုတာမှာပြောတာလို့ဆိုလို့ရှိရင်ပရိသတ်တွေဘာဝနာပွားပါတယ်ဘာပွားပါတယ်လဲဘာဝနာပွားဆိုတော့ဘယ်ပွားမှာလို့ခန္ဓာနဲ့ဉာဏ်ဆိုင်ရှုခန္ဓာဖြစ်စဉ်တွေကိုကြည့်ခန္ဓာဘယ်လိုဖြစ်နေတယ်လဲခန္ဓာဘယ်လိုနှိမ့်ဆက်နေတယ်လဲ ခန္ဓာဘယ်လိုမမြင်ဘူးလေခန္ဓာအနိစ္စခန္ဓာဒုက္ခခန္ဓာအနတ္တဘုရုံးကတော့ပြောတာကြားမှုနေတဲ့အနိစ္စဒုက္ခအနတ္တအဲ့ဒါပါဇာအနိစ္စပါဇာဒုက္ခပါဇာအနတ္တမရဘူးဉာဏ်နဲ့ကြည့်ခန္ဓာနဲ့ဝိပါဒနာဉာဏ်နဲ့ကြည့်ဝိပါဒနာဉာဏ်နဲ့ကြည့်ရင်ဘေးသတ္တရေပညာတွေတိုးတက်လာမယ်ဘာပညာတွေလဲဝိပါဒနာပညာတွေဉာဏ်တွေတက်မယ်ဘာဉာဏ်လဲ ဝိပဿနာဉာဏ်ဤတက်လာမယ်မဉ္ဇဏ်ဘုံဉာဏ်ဤဖြစ်လာမယ်အဲ့ဒါဆိုလို့ရှိရင်
أشوكو شمي كيف يدعي لأسو جيدا ما ويباندنا ديا شو وابا شيدا أشوبا ويباندنا شو وابا شيدا أشوبا ويباندنا شو وابا شيدا أشوبا เอโบจองมันตะเยเมยะจิโกรเมกะตีลิปะเดฐายะนรอนตัมปิญโญสิทธัมปิญญะสัมภาวะยังอัตตปิณิเมโกภิกขุอัตตปิเนปิมินตังโลกะวริยะตัดแทตันตัมเพจโจสะบวเมอาทุเวโซยิเนอะชุโตโกชินไนเนบาโกชินไนตะเน အရှုပ်တော်ကိုရှင်းနိုင်တယ်အရဟတဘောပေါင်းရောက်သွားရင်တော့ပိဋကတည်းရဲ့တပြေးပြေးနဲ့သောတာပန်ကလည်းရှင်းတယ်တရဟန်ကလည်းသူ့ထက်ပိုပြီးတော့အရှုပ်ကိုရှင်းနိုင်တယ်အနာဂံကတော့ပိုပြီးတော့ရှင်းသွားနိုင်ပြီယဟန်နာဖြစ်သွားပြီဆိုရင်အလုံးအရှုပ်ထုတ်ကြီးရှင်းသွားပြီတဲ့အရှုပ်ထုတ်ကြီးကိုလုံးဝရှင်းနိုင်တာယဟန်နာဖြစ်မှာဘာဖြစ်မှာလဲ ဒါကြောင့်ဘုန်းကြီးတို့မြတ်စွာဘုရားရှင်ကိုရောမြတ်ရဲ့သာသနာတော်မှာယဟန္တာဖြစ်သွားပြီတဲ့ယဟန္တာရောက်ကြယဟန္တာမိမကြီးတွေထေကြီးထေရယဟန္တာကြီးတွေကြွေးကြော်တော်မူသွားတာယဟန္တာဖြစ်သွားရင်ကတံဗုဒ္ဓတသာသနာသာသနာတော်မှာငါပြုဝေရမရှိတော့ဘူးအာသွားပြီအလုံးပါမှမရှိတော့ဘူးအာသွားပြီတဲ့အားတယ်ဆိုတာယဟန္တာဖြစ်မှာအားတာဘာဖြစ်မှာအားတာလဲ အေဘောယဟန္နာဖြစ်မှာတော့ရှေ့ဆက်အားထုတ်စရာလဲဘာမှမရှိတော့ဘူးအရဟံတမေအရဟတဖုန်ညာရောက်ပြီဆိုရှေ့မှာဘာမှမရှိတော့တော့တောတာပန်လည်းမရသေးဘူးတောတာပန်ကတက္ကရာကံဖြစ်အောင်လုပ်ရအောင်ပဲကျလို့ဟုတ်လားတက္ကရာကံကအနာကံဖြစ်အောင်လုပ်ရအောင်ပဲမအားသေးဘူးအားပြီလားအားပြီပါဗျာယဟန္နာဖြစ်သွားပြီဆိုရင်တော့မေတ္တာတည်းရဲ့အားပြီယဟန္နာဖြစ်သွားပြီဆိုရင်ပါတယ်လေအားပြီတဲ့အားသွားပြီ ဒါကြောင့်ကတံဗုဒ္ဓသာသနာသာသနာတော်မှာငါပြုဝေရတယ်ဘာမှမရှိတော့ဘူးတဲ့အဲ့တော့ဒါလေးပြောပြီးတော့ပြီးရင်အာဆိုတဲ့စလုံးလေးကိုဘုန်းကြီးကတစ်လုံးနဲ့ယူပြောတော့အဲ့တော့အာဆိုတာကဘုန်းကြီးတို့နှမျိုးသုံးတယ်အာဘယ်လိုသုံးလဲနှမျိုးသုံးတယ်အဲ့တော့အာဆိုတဲ့စလုံးလေးနှမျိုးသုံးတဲ့အခါကျတော့နမတ္တိအာကကိုအာတဲ့နမတ္တိအာကပါတယ် နမတ္တိအာကစိတ်အားတဲ့နမတ္တိအာကပါတယ်ကဲအဲ့ဒီတော့ကိုအားကိုရင်ပြောကြဆိုလူတယောက်ဟာသမင်းနဲ့မစားတဲ့ဘယ်ပဲတလေးလေးဖြစ်လာညလည်းအိတ်မပြုံခြေတယ်လက်တယ်လည်းတုံးမျက်လုံးတွေလည်းဝါလက်ကားတဲ့တစ်ထည့်သုံးတဲ့တည့်ရင်မောလာတယ်အဲ့တော့ဘာဖြစ်တော့ဆိုတော့ဇေယဝန်ခေါ်ပြတော့မှုဈေးကန်သွားပြတော့ဇေယဝန်ကဘာပြောတော့ဆိုတော့အာနေနေတယ်တဲ့ဘာနေနေတယ်လဲ အဲ့တော့အာနေနေတဲ့အာကြနေတဲ့အာမရှိဘူးပေါ့အဲ့တော့အာနေနေတဲ့အာကြနေတဲ့အာမရှိဘူးဆိုရင်ဆရာဘာလုပ်မလဲဟဲ့ပလင်းကြီးတွေချွေးရမယ်အာစီတောင်းရမယ်ဟာချက်ပေါင်းရည်တွေတတ်ရမယ်အရှုဝါးတွေဘာတွေကျွေးရမယ်အစာကြီးတွေအားဖြင့်အာနေနေတော့ကိုအာနေနေတော့လူနာတရားကိုဆရာဝန်များတွေကိုအပြစ်အောင်သူတို့တတ်ဆွမ်းတော့ပညာရတ်တို့ဖြင့် ကိုအပြစ်အောင်လုပ်ပေးလားမလုပ်ဘူးလားအဲ့ဒါတရားဝင်ညွှန်ကြားတဲ့အတိုင်းလိုက်တာပဲကျင့်သုံးမဲ့နားထောင်မဲ့ရှင်းရင်မကြခင်မှာမရင်တိုင်းကိုအားတွေပြန်ပြေးလာပြီးတော့အဲ့ဒီပုဂ္ဂိုလ်ကကြမ်းကြမ်းမာမာနဲ့အလောက်ကိုင်းနေလုံးနိုင်လားမလုံးနိုင်ဘူးလားလုံးနိုင်ပါဘူးအဲ့တော့ဒီနေရာလေးမှာဘုန်းကြီးတို့မြင်တဲ့ဘုန်းကြီးတို့ခန္ဓာကိုယ်ကြီးကိုထောက်ထားတဲ့ဒေါက်ကြီးလေးတော့အကြောင
ดาวเลดาวชีเลยเป็นดาวชีเลยอะกูวันนี้ได้เนี่ยเดี๋ยวเขาไปเลยมาเลยดาวเลดาวชีเลยชาวเลดาวบ้านชาวบ้านเลยชาวบ้านเลยเอริชาวเลดาวชีเนาะเขาที่ไปเลี้ยงกูนี่ดาวกันเนี่ยล้วนเนี่ยได้เพียงไรทำไม่ได้แต่ชาวไม่ชีโร่ต้องจ้องจ้านเลยเป็นดาวจ้องจ้านเลยเท่าท่ารู้ยากละลงเนี่ยไม่รู้มาเท่ารู้ยากแต่ชาวเนี่ยเท่าไรกันเป็นดาวจ้องเท่าไรกัน
Nachang Pyo Yen Dita Sho Dwa Me. Hoda Mula. Eri Niru Vepa Yedai. Bhojiro Ye Khana Goma Lepe. Di Khana Goji Go Thao Thando Amakan Dauji Lirao Siri. Eri Bhojiro Vida Dimu Vida Vama Yedai. Kansai Kutu Ahara. Parale Pyo. Eri Khana Goji Go. Kan anel letau tanere, sei anel letau tanere, udu anel letau tanere, ahara anel letau tanere, dau lirau. Eri dau lirau mana, dau dau jainwana ne, lerwana ne, jane dong dau lewe, laulara. Laulara wabile kanago jainwara, kanago jainwana, kanago nerwara. Eya, eri dau lirau mu, menehau, meyehau, balole, amien, pshe biyale, amien, shenye miro niyale. Kan anda lawi soye lewe, lode loka ini sembirau. Era zondiro, nakul lode sembirau, nakul lode sembirau, tunggu lode sembirau. Di jalan enggal uli jamai di cote lare, asalnya asid ini pun lare. Era soye begini, lawi kan anda doara, bahannya doara le. Eri cima balom le, kambian mie mie le, kambian lawi am le. Apa yang kau ni najis tu je sekolah baru, tangan ini baru sungguh dah rupai macam sudah ni uru. Kamu pun mesti belajar, aku mesti belajar. Enam yang jauh kan kami no seniaya, aku pun dengan dia sah ni mino beri sih daru, metam pun daru, bayi itu bertanu, enam ini jumpan dengan saya beraru. Dilo dilo lo ni apa sih? Enam kamu pun mesti, aku pun mesti ya. Ero kan ande ye lewe jaydato, eri kamo miete ne ni muramya swaye tatana roma silam si ula. Sibya khali bhirin vada jira kande ne lo, era awe biyao me biyao lo, tongle wa khunne ye awe biya de, maja maja muhiro, eri lo shautan jamu re biye dai, ee awe biela, o lune ni lo ngama di la ve shire, brava di la re. Era daya gan selai jare, eri kali ni ane tu kene tu dilar tu, dilar ini mien berdoa ula. Era kami bilai dah eh, malu bilai jare. Era kan ane le jaydar tu, eri kamu le mien. Nau deka si an, bahale bilai. Eri si aga lewe, si ane ye lewe, eri si nama mien. Dari kena thake si jau na wima biom. Udu de, bahale bilai. Udu gole piu piu miro niyane, pulo si ire niyane doane, ilo si kukana go nilu tu tu ni ta. Dilo mula, piu piu miro niye meyedai, kana go meyayu, kana go meleu, ilo piu piu nama. Naude guga ahara re, naude guga bare re. Ahara sura lebe, sarom yagire ba meyna mure zagante ku meyedai, bunyiro, yoke meyasiro. He, jayda go me zane re, tera go me zane. Adalah begini. Enam suatu sihir re, adalah begini. Adalah sihir re, jangan aku masanya, tera aku besa, enam besau falu sura re, enam suatu sihir re. Enam aharane pada lelewe, mungkin di yukana aku iya. Tapi tada aharane ni kan sura re, tada wang alung aharam sih bener, tadi lu ya bangla. Era di yogi melaya atau melaya di yogi asyik atau baluja non solusi asa ahara juya lah majuya ulah solai tapi nada aloma asa jauh nanti sienna tapi nada aloma asa jauh nanti sienna. Yau-yam-va-va, asa-ga, sa-ja-ya-ho-ma. Yau-yam-va-va, asa-ga, sa-ja-ya-ho-ma. Lokamashiya, tatawa alu-manamiya-bhinai, lu-tatawa, na-tatawa, akau-kau-kui-tatawa, tatawa alu-manamiya, tabi-tata-hara-thiti, kalu-sure-tai, tatawa alu-ni, asa-hara-jau-te-shinya. Nadi-lewe, natu-da-sure, asa-hara-sa-lam-sa-hula. Lu-de-le, lu-tham-e-sura-sa-lam-sa-hula. E-e-ra-we, kwe-de-lewe, kwe-de-hadu-adu-sa-ra, wa-de-lewe, du-sa-hara-mashi-hula. Nga di lewe du sahara mishi ula.
เออบาลุนี่จ้ะนะดิยุคจีไม่เลดว่าอ๋อยุคจีไม่ใหญ่ดว่าอ๋อยุคกูอสาจุยล่ะอกุอสาจุยล่ะเออยุคกูอสาลงลงอ๋อจุยได้ดิยุคอ่ะอาศีล่ะไม่ใช่หูล่ะอาศีเด้อะไรเนี่ยเชื่อมาไม่ได้ยุคอาศีอ๋ออสาจุยล่ะเจ้าอาศีอ๋อวาจุยล่ะเลยเอ้ยยุคอาศีอ๋ออสาจุยโลหอดิยุคจีอ่ะอาศีตัวมีส่วนทางไหนเนี่ยโบไหนเนี่ยชีไหนเนี่ยมาไหนเนี่ยเดี๋ยวเรามาละ เอ้ยยุคเนี่ยตัวนี้นะพี่ตาดีนั่นเนี่ยยุคเนี่ยตัวนี้นะบาร์เนี่ยนั่นเดียบาร์เดียเลยโอ้กรรมฐานเสียรู้ไหมฮะนี่นะยิ่งตามายุคนั้นยุคนั้นจะรู้ละไม่ได้ยุคนี้นะมูลานะพี่ยุคเนี่ยนั่นตัวเจน่ากันนั่นตัวเรหังก็ยุค งามหกตัวมหกตัวด้านนั้นเนี่ยยูนั่นยูนั่นเดินอเมริกันตัวยังเอาลงพอที่ขานาบุจิตุจิตัวลุ่มยาวไปได้สิลูกคนนั้นชิมาพัชิมาแล้วยูนั่นนะบ้าขานางาบ้าจับบุเรนโอเฮ้ขานางาบ้าว่าเจ้าอยู่ยูนั่นนะบ้าเวชีเดเออยูกูรู้ว่าลุงนี่จะเลยสาจุยเด แต่เนี่ยเป็นเจงจุ้ยเลยต้องเจงจุ้ยเลยมันเนี่ยเจงจุ้ยเลยย่าเราไปเราเชื่อเนี่ยส่วนตัวตายเนี่ยมวยงานซาเจนตัวจุ้ยเลยไปเดินเล่นกันได้กันจุ้ยเลยย่าให้กันนี่ซาเจนเลยส่วนย่าตาได้กันจุ้ยเลยที่ย่าได้เอ็มมาเปลี่ยนเราเชื่อเนี่ยส่วนเนี่ยย่าเลยตาจะวิ่งท่าตาได้กันชีวิตเลยที่ย่าได้เอ็มมาเปลี่ยนเราเชื่อเนี่ยส่วนเนี่ยย่าเลยตาจะวิ่งท่าตาได้กันชีวิตเลยที่ย่าได้เอ็มมาเปลี่ยนเราเชื่อเนี่ยส่วนเนี่ย
ကောင်းနေရုံနဲ့မရဘူးလေ။ယုတ်မလဲယုံနဲ့မရဘူး။ခန္ဓာကိုယ်ကိုထောက်ထားတဲ့တရားလေးပါးထဲမှာကံစိတ်ဆိုတာပါလားမပါဘူးလား။အဲ့ဒီစိတ်ဆိုတာနာမဲစိတ်ဆိုတာပါလေ။အဲ့ဒီနန္ဒီဟူသောစိတ်ကိုပြည့်တတ်တဲ့အစာကြွေးပါနန္ဒီဟူသောစိတ်ကိုပါလို့ရမယ်။စာကြွေးရမယ်တဲ့။ဒါကြောင့်ရောစရောဘုရားကြီးစီတတ်တဲ့လင်္ကာလေးလိုက်စုပ်ကြည့်သားမှာယုံဤအစာ စေအစ္စာအစာနှမျိုးရှိယုံဤအစ္စာကျွေးယုံမှာစိတ်မှာအာမရှိယုံဤအစ္စာကျွေးယုံမှာစိတ်မှာအာမရှိ စေတ္တိအစ္စာဓမ္မသာမန်စွာခေါ်တတ်၏ကဲမြေတတ်သည်ဟောဒီယုံကြည်ကိုတနည်းအစား၃ကား၄ကားကျွေးတယ်လို့ယုံနေတွေ့နေတဲ့နန္ဒီဟူသောစိတ်ကိုလည်းအစာကျွေးတဲ့ဘာလဲစိတ်အားရှိအောင်လို့ဘာအားရှိအောင်လို့လဲ ရှုပ်အားရှိတဲ့ပုဂ္ဂိုလ်ကကိုယ်ခံအားကောင်းနေတဲ့ပုဂ္ဂိုလ်ကမြည်တိုင်တုံတောင်ယောဂါဝိရဏမဝင်ဘူးဝင်သလားဝင်ပါဦးဗျာကိုယ်ခံအားကောင်းလို့ဘာခံအားကောင်းလို့အာကိုယ်ခံအားနေတဲ့လူကြတော့သူများဖြားသူဖြားနေပြန်ပြီရာဇီဟုလူတွေလည်းအောက်တာနဲ့ဟာဟာရှိရှိနားလေးဖြီးတာမြန်ပြီဒီလိုကိုယ်ခံအားကျဆင်းနေတဲ့ပုဂ္ဂိုလ်ကကိုယ်ခံအားနေတဲ့ပုဂ္ဂိုလ်ကယောဂါဘောင်စုံဝင်
ยุคนี้อสาจ้วยนี่รู้ไม่เอายุคนี้ด้วยนี่เนี่ยใส่โพเลยอสาจ้วยบาใส่อสาหาบารู้ส่วนธรรมะเว้ยใส่อสาหาบาได้เลยใส่อสาธรรมะเลยธรรมะที่ผู้ต่อเตียงอลุเตียงนาจิ้มเตียงอัฐุชิ้นสุดเลยใส่กูอสาจ้วยยังไม่ได้ดีใส่ยาอาชีเลยดีใส่ยาบาจิ้มโตยงตายอยู่ ลอกระดันตะลิหมုံไนม้วยล่ะสิทธิ์อ้าเนี่ยเปลี่ยนตอกท่าล่ะบาเนี่ยเปลี่ยนตอกท่าล่ะสิทธิ์อ้าไม่ใช่เนี่ยปกโกจาတော့ไม่ได้ลอกระดันลิหมုံไนใต้ลาไปส่วนลอกระดันหมုံไนก็ชิ่ญมิ้วสิบาเนี่ยมิ้วแลลอกระดันเตียบาเนี่ยบาอกောက်4บาเนี่ยอโซ4บาบาเนี่ยบาเนี่ยแลอโซ4บา
Labo a labo yado ayado neina madana dukha dukha do jamure no. Eri logana maunai shiku taita. Ku ane kalumia obiye dai. Say ane dona yara. Ba ane dona yara. Shaiko asame jwira yin. Shaiko ashi yao malo dayin. Shaiko amabhi dhavu soye meda dayin. Logana limonai taila re kajaro. ยายน้อยยอเลดวายอดิเมลุตวามะจีเนปะดาสายีจีไลบะดุจีจ้าวูเดหมอล่ะโกดาตามวยไก่ลุเตเรตาจียีลุนตางเหซวนอุบังพุทธะกาลิงกะดาปัจฉิเมชันปะติเมตอมาดาบิดาสาบาดาสาเอกาสิตัมมิเดชะเร ยูดวาดายูดวาดาตุพยาเนี่ยดูๆตะวุฒิตะမျိုးเด้นี่ล่ะเว้เนี่ยเมียสวามีญาติคนเราเนี่ยญาติญาติธรรมะตะเป็นปวยจีเสียนมิတော့พยาเมียสวาล่ะตัตตวะวินิยะတွေကိုဘေးတိုင်စိတ်အစာကျွေးနေတာဘာစာကျွေးနေတာဗရာဇာယိတခါမှာစိတ်အစာသွားမကျွေးဘူးရုပ်တော့အစာကျွေးတယ်ရုပ်တော့အလှဆင်းတယ် တော်ကြီးပြီမှာလူဦးရေခုနှစ်ကလေးရှိတယ်ဘယ်လောက်ရှိလဲငါးကလေးကအရိယာလေငါးကလေးကဘယ်လောက်လဲနဂရီပဲပုထုဇဉ်အဲ့ဒီနဂရီထဲမှာပရသယိပါတယ်ကြည့်စမ်းတော်ကြီးပြီခုနှစ်ကလေးလူနေမြလာသည်ငါးကလေးမာရိယာဖြစ်ခါနေကြသည်တခါတည်းလေးနဲ့ကိုယ်စိတ်လေးကိုအစာလေးပါလေးသွားကြွေးပေါလားမကြွေး ဘုရားမြတ်စွာကတော့တရားစီတီရွံ့စောတီမိဟိဘဝတိုင်ဓမ္မပေတိလို့ခေါ်တဲ့တရားစီတီတီးပြီးတော့ဟဲစိတ်အစာကြွေးခြင်းနဲ့လူတွေလာကြလာကြတဲ့ဇေတဝန်ရွှေကြောင်းတော့မှာနာယီပေါင်း၂၄နာယီရှိတီတို့တဲ့နှစ်နာယီပဲကျိတ်ဆက်တော်မူပြီးတော့ဒီလောက်တတ်တော်ဝါတွေအလုံးလုံးသွားတာဘရဇာယီတခါမှဘုရားမြတ်စွာကြောင်းတော်ကိုမသွားဘူးလေဘေးတိုင်နောက်တော့ဒါသနဲ့လိုက်ပြီးတော့တက်ကိုကားတွေဖြစ်တော့ ယူတာပဲမေးတယ်ယူတာမှဝက်လက်ဆက်လက်ခါနဲ့လုံနေမရှိတဲ့အစင်ကိုယူသွားတာအဲ့ဒါဘာဖြစ်လို့လို့ဆိုဗရာဇာယိစိတ်တအာမရှိလို့ဘာအာမရှိလို့လဲတဲ့ရောက်ရောစောတော့ဘုရားကြီးကယုတ်ဤအစာကျွေးယုံမှာစိတ်မှာအာမရှိစိတ်ဤအစာဓမ္မသာမှန်စွာခေါ်တတ်၏ဗဒ္ဒကဘာကြီးမှာမေးတတ်တယ်ဘုရားမူကားတာဘုရား လေးစုတဲ့သုံးစုမြောက်မြတ်စွာဘုရားကတ္တဗာဘုရားရှင်ကိုရောမြတ်လက်ထက်တော်အခုလိုညဓမ္မသူတွေတရားဝင်ကြီးကတ္တဗာမြတ်စွာဘုရားကလည်းပဲကျွတ်တဲ့ကျွတ်တိုင်းတဲ့တတ္တဝဝိနည်းရတွေကိုတရားစီကြီးယွန်စောတိမိဟိဘဝတိုင်ကိလေသာနာပိဝေထဒုညမကြနိုင်မကြမီတော့ပန်းရောကဲ့အော်ကြီးလိုကြံခဲ့ပြီ သုံးသိန်းဖောင်တော်လွယ်ပဲကြောတို့တော့ပန်းလို့ကြံခဲ့ပြီညစဉ်ညစဉ်ဓမ္မသမီးတရားဝင်ရှင်ရင်ကျင်းပါပြီးတော့တတ္တဝဝိနည်းရတွေကိုဟဲလိုက်ရှင်တဲ့သူတွေလိုက်ခဲ့ကြလို့မဲ့ခင်ဖောင်တော်ကြီးရှင်ပြီးတော့ခေါ်သွားတာအဲ့ဒါညလိုက်ဓမ္မသမီးတရားဝင်ရှိတယ်အဲ့ဒါလူတွေအုပ်စုလိုက်အုပ်စုလိုက်ဘေးတိုင်တတ္တဝမြတ်စွာဘုရား เจ้าတော်ကိုစေမီပန်းနတာတွေလဲဆွဲပြီးတော့သွားကြတယ်အဲ့ဒီလဲတစ်ခွက်တည်းကနေဖြတ်ဖြတ်သွားတာเจ้าတော်ကမြို့ပြင်မှာဖြစ်လိမ့်မယ်လဲခွက်နှစ်ခွက်သုံးခွက်ကျော်ရလိမ့်မယ်အဲ့ဒါညာနေငားနိုင်ခွက်၆နိုင်လူတွေထွက်သွားကုန်ပြီเจ้าတော်တရားနာရှင်မီတွေပန်းနေနတာတွေယူပြီးတော့ဘုရားမြတ်စွာဘုသောဟုတ်တယ်လဲသမားတယောက်လဲထုံနေတာဒကမာကြီးတအုပ်စုပါအဲ့မောင်မတွေအဲ့နှစ်မိုးချုပ်နေပြီ နေလဲဝင်နေပြီမသိသေးဘူးလားကသဗာမြတ်စွာဘုရားတရားစီကြီးရွတ်စွာဒီနေ့တို့တရားနာသွားမယ်လိုက်ခဲကွယ်သောဗာဗျာအဲ့ဒီမှာလဲလုံးတယ်လုံကလက်စာမပြသေးလို့မအားသေးလို့မလိုက်ပါဘူးအေးအေးနောက်တခါကြီးဒီလေးငါးဆယ်ယောက်တုံးစုရောက်တယ်သူလဲကစင်းဟောဖြတ်ဖြတ်သွားတာဟာဟာမောင်မစုမင်းခုချိန်ကြီးမသိသေးဘူးလားကွာမနေ့ကျမှသိမှာတော့ဟာမိုးလဲချုပ်နေပြီနွားတွေလဲပင်မရောဖို့တရားနာလေးပါလေလိုက်ချက်ပါလားကွာ တော်ပါဗျာမပြီးသေးပါဘူးလေသုံးအုပ်စုလောက်ဖြတ်ဖြတ်သွားသူ့ခေါ်တော့စိတ်တူတယ်ဘုရားတိုင်ကြတော့
تما لعنة لسا أنتوا أنا دين دو دو كذا دين بيعون دلوا ماو نبينا دام لوجه دابو نبينا دوادي ياشي دوالو دلوا بيدو دام جوزا فانزا بيدو تما دو نوانا كونه موجو نتيا دلوا لوا بيداو إلا هولو على تيانا لبوا دلوا على تيانا مزولا ميقا لوكا تتلو بروما لوا لو بيما موبا وثاقة وموية تيانا لازم أخور جارو فين بيلا زيد دولا بيدو نوتة أوسو جارو بالن بيلا يدوسو دوالي على كميارو على يارا دوانا جارو تيارا جورو ملاي بوري تما لايسي جنوشي إيه كميارو كذا بياقو ليلا تونكاي لاي تيزام بيجي داي إلى ديانا لينو وكميانو بيانا جوليو لاتو بيما لالو ميازوى بيا كادابا ميازوى بيانا بيانا لينو مانا نيلتا هيا لالاتو كاينة وزيكانا بيرلى اي وغا ديرتي او هابوينو ديرتو داو زوما بيانا إلى بيتا جي لانشيتا دولو ميدي لا ميدي لا ميدي داو ديرتي نوى يطولو ديرتي نيغالا ميدي ديرتي ييي داو ديرتي نوى ديرتي إلى لغوجيكا لميتيكي أبيض ما إلى تتعلى أبلي بولا جي لولا جي نانا كاو ماو أو كاو دو كاو بين إلى لتوني بيتا جي شموكا نوميو ميرو ما شموكا لانا تيرو ميري بيتا جي بموكا أبوكا نوم شرو تبيرو كاتبا ميازا بياو صغاكا لكاميا ولو صغاكا لسرو بونا كاتبيا لبيو بياو إلى بوجي بيوجي نيرا لو صورا بتوما ما อาวุธได้อาระผู้อ้ายอ้าเดผู้อ้ายบาเพิ่นเลยผู้ช่วยเองครับครับเอ้อผู้บ่มุดีเลยผู้บ่มุดีเลยตะตาเนี่ยเอาลงละดากะเนเตรีอ้าจิไม่อ้าดีย่าดล่ะครับครับเอ้ออ้าสวดะสะลงเล้ก็บ่ยิเปลี่ยนเปล่าได้อ้าดาเนี่ยมาอ้าดาบ่เปล่าดาโหลสะลงชื่อเองอ้าจัดเตลูอ่ะอ้าเดอ้าดาเนี่ยมาอ้าผู้ ဟုတ်တယ်မဟုတ်လားကဲအဲ့ဒီတော့ဘုန်းကြီးတို့မေးတာဒါလေးဆိုကြည့်ဒါမှာအာဇိုဒီမှာနှမျိုးသားမှန်စွာရှိလေတာအာဇိုဒီမှာနှမျိုးသားမှန်စွာရှိလေတာကိုအားစိတ်အားဒီနံပါတ်မှတ်ထားကြလေပါကိုအားစိတ်အားဒီနံပါတ် มาทาจาเลยบาจำมาเนมุกูอามุกองดูขอยาจำมาเนมุกูอามุกองดูขอยาสิทธะสวนอาปิตุเมียสิทธะกองดูบาสิทธะสวนอา ပြည့်သူများစိတ်အားကောင်းသူပါအဲစိတ်ဓာတ်စွမ်းအင်ပြည့်စုံနေတဲ့ပုဂ္ဂိုလ်တွေသူစိတ်ဓာတ်စွမ်းအင်ပြည့်စုံအောင်သူပါလို့တယ်ဓမ္မအစာမကြမကြကြွေးရတယ်ဘုရားရှိခိုးမယ်ပရိသေမေတ္တာပို့မယ်ဘုရားပဋ္ဌာန်းယုံမယ်တရားနာလုံးကျင့်သုံးမယ်တရားနာမယ်စိတ်အားကောင်းအောင်လုပ်ထားတာဘာအားကောင်းအောင်အဲ့တော့စိတ်ကိုသွားကျင်နေရှိသွားလွတ်ကျင်တာလွတ်သွားလွတ်ကျင်တာတွေလို့ အဲ့ဒီလိုမပေးဘဲနဲ့ပြေးတဲ့စိတ်ကိုစုစည်းထားတာစိတ်ကိုဘာလို့ထားတာလဲဘုမ္မာတို့ကထားပြောမယ်ကိုယ်ကသာသမီမွေးထားတယ်သာသမီမွေးတာတော့ဒီသာသမီဆိုတာဘေးတိုင်ပုဗ္ဗစရိယမင်းနေပါတယ်မိဘဆိုတာသာသမီရဲ့လက်ဦးစရာဟုတ်သလားမဟုတ်လားအဲ့တော့သာသမီမွေးထားတဲ့အခါမှာဒီသာသမီကိုချစ်တော့မိဘကအလိုလိုက်တယ်သာသမီကိုချစ်တော့မိဘကဘာဖြစ်လဲ ဒီသားသမီးရဲ့အလိုဆန္ဒအားလုံးကိုကြက်ကြက်လိုက်ရင်ပြေးတယ်အလိုလိုက်ရင်ကလေးပစ္စည်းလေးအလိုလိုက်ရင်ဘာဖြစ်လဲကလေးပစ္စည်းလေးဘယ်သူနဲ့ဆိုလဲအေးသွာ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 းအမေဖက်ဆံပါလေအေးယူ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 အမေပါအေးဟောဘာမှတင်းတင်းကြက်ကြက်အုတ်ချုံမှုမရှိတော့ဘူးသားသမီးကိုစိတ်ချမ်းသာအောင်သားသမီး ချစ်ချင်တာအားလုံးကိုပေးတယ်အလိုလိုက်ပြီးတော့အကြိုက်ချောင်းပေးတဲ့အခါကျတော့အဲ့ဒီသာသမီကြီးလာရင်ပြင်ထားလည်းမတတ်တော့ဘူးတတ်သလားရှင်းပါရေးတယ်ပဲသူကောင်းမမလုပ်တတ်တော့ဘူးဘာလို့ဆိုတော့အပြောပါနဲ့အပေါင်းအသင်းနဲ့ကျွန်တော်ပဲသွားဦးမအေးသွားသွားသွားဆယ်ခါသွားမှနှစ်ခါပဲလို့ရှစ်ခါတားဒီလိုမဟုတ်လားပေးတယ်ဆယ်ခါသွားတာဆယ်ခါလုံးအေးသွာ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 းပတ်စံဆယ်ခါတောင်းရင်ငါကတော့တော့ပေးင
Era Badu Vella Colaco, Badu Vella, Babella Viola, Nanami Sejano, เออดีไซน์ก็ไม่ได้บะพูนังกิเลสตานันตาดารณะมาวินะลูกบ่ญีรู้สัพเพเมียมาเปล่าล่ะสิบะเออโลภะก็ละขอแล้วไม่แท้ไปไล่เปลี่ยนน่ะโทสะก็ละขอแล้วไม่แท้ไปไล่เปลี่ยนโมหะก็ละขอแล้วไม่แท้ไปไล่เปลี่ยนมานะก็ละขอแล้วไม่แท้ไปไล่เปลี่ยนสรุปดีไซน์ก็ไม่ได้บะพูนังกิเลสตานันตาดารณะมาวินะลูกบ่ญีรู้สัพเพเมียมาเปล่าล่ะสิบะเออโลภะก็ละขอแล้วไม่แท้ไปไล่เปลี่ยนโมหะก็ละขอแล้วไม่แท้ไปไล่เปลี่ยนตัวละขอแล้ว
داري لقورين لقورين تلو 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 بلاي لو شيء دي سيها آم يا رو يا رو فلوما نشو دوامي دودا نشو دوامي موها نشو دوامي مانا نشو دوامي ياغا نشو دوامي شو دوارا بابي دوارا لين شو دوارا تلو بلاي شو دي تلو بلاي بابي لين شو داما آلو شو دا بابي لين متلو دوو بيما متلو دوو เบม่าไม่แท้หลุดออกไปเนี่ยพุทธะอายุเนี่ยณีเมธรรมะอาวุธเนี่ยณีเมตังฆะอาวุธเนี่ยณีเมสรุปคือไม่ชุบดอกชุบดล่ะไม่ชุบดอกลงสิอาตวาดิไม่ชุบดอกอย่างว่าเนี่ยโอ้ยะหันนาจีนี่ก็อภิไตอาตวาดล่ะยะหันนาจีนี่ก็บาเพ่ตวาดล่ะทําไมมุติยะหันนาปริตะบังตัวละก็โดผู้ยินเตียอ้อนี่ล่ะตนายจ่อตวาดไปตนายลงๆไส้กูโลภโทสะโมหะมานะยะกะนอกกูไม่แท้เว้เน มิมิတို့ရဲ့စိတ်ကလေးကိုတရားအောင်ဝင်တင်ပြီးတော့တားနေတော့ဒီမင်းရဲ့ရှုပ်နေတာလားအားနေတာတမင်းအားတဲ့သူမှတရားကောင်းစဉ်ပေးရတာပါလေအားတဲ့သူမှကုသိုလ်ပါဗတရားလေအားတဲ့သူမှကုသိုလ်ပါဗတရားလေဒါကြောင့်ဟိုတော်ကမကြီးတို့ပြောတာသွားကြတဲ့နေတော့ကအားနေတယ်လူတွေသွားတယ်ဩ အဲ့တော့မအားလို့မလိုက်ဘူးလေဟုတ်တယ်သူပြောတာသိမှန်တာမင်းတိုင်မအားလို့မလားဗာမအားလဲသူ့စိတ်ကိုမအားအောင်သူထားတာဟုတ်လောဘနောက်ထဲလောင်ပြလိုက်တယ်ဒေါသနောက်ဖဲလောင်ပြလိုက်တယ်ကိုရီးယားကနောက်ထဲလောင်ပြလိုက်တယ်ပြီးတဲ့ကကိုရီးယားကရှင်းနိုင်လဲတို့ပြီးအဲ့သွားတယ်ဝင်ကသွားသွားကလာကနဲ့ဘာကညာကနဲ့ဟောသမာပြေရောဇာနာကမအိတ်ထင်ကြီးအောင်မယ်တဲ့ငါဖွင့်ပြအောင်ဆိုဖွင့်ပြလား သူစိတ်ကိုအဲ့ဒီလိုလောဘဒေါသမောဟမာနရာကရူပအောင်တရအောင်ကနောက်ကိုသူစိတ်ကထဲလို့ထွက်လို့ပြလို့သူအားသလားအားပါဘုရားဟောအားတော့သူရှုပ်နေတာပေါ့ဒါပေမဲ့ပြည်သာကြီးကဘာဖြစ်နေတာလဲအားတယ်လူဘလို့ဘာလာလောက်တာလဲဒီပြည်သာကြီးအခုမှသိတာငါတို့အားနေတဲ့လူတွေပဲဘာဖြစ်နေတဲ့လူတွေလဲနားလဲပါတယ်နော် ကိုယ်စိတ်ကိုလောဘနောက်မထည့်လိုက်တဲ့ရှုပ်သွားလိမ့်မယ်ဒေါသနောက်မထည့်လိုက်တဲ့ရှုပ်သွားလိမ့်မယ်ဟုတ်လားမေတ္တာရင်မာနရာကနောက်မထည့်လိုက်တဲ့ရှုပ်သွားလိမ့်မယ်သာယသမီးစီဝိုင်းနောက်မထည့်လိုက်တဲ့ရှုပ်သွားလိမ့်မယ်တသံရလုံးကရှုပ်နေတာဘုရင်ကြီးရှုပ်တော့မယ်ရှင်းလို့ကိုမရသေးဘူးမို့လားဒါကြောင့်အစောတုန်းကဆိုခဲ့သားပဲအတွင်းမှာလဲရှုပ်လို့လိမ့်အပြင်းမှာလဲရှုပ်လို့လိမ့်ကိုယ
ဒီကလေးကိုစူးစီးထားစိတ်စူးစီးတာသမာဓိစိတ်စူးစီးတာပါတယ်လေ
สิ่งกุศลที่ท่านได้พิพิธดีสิ่งเป็นมาไม่ถูกต้องถูกต้องละสิ่งดีดีด้วยวิญญาณด้วยวิอาด้วยวิพุทธะอายุธรรมอายุบ่มาดีสิ่งนี้แต่เดิมมาทำไม่ชอบด้วยไม่ชอบด้วยละเชื่อด้วยละบ่ไม่ชอบด้วยละว่าไปเลยเชื่อด้วยละอ่านนี่ลูกว่าไปลูกเลยไปยังได้ได้จากเดียกเขาเรียนเลยไปทำเลยอ่านได้ดูมา กูดูป้าบาร์เรลไม่ได้เอ้อเดี๋ยวเขาเจอเนี่ยไปเลยขอเดี๋ยวเนี่ยอภิชิตวัดลามถวายบุญละเอ้ยเอริมาไม่ได้เด็กคนนี้วัดดูซาจังเลยเชื่อไม่ได้เราพิอมเลยเราพิอมเลยเอ้ยเชื่อไม่ได้เราพิอมเลยสุดอ่ะยังคู่คนนี้พิอมเลยวัดดูซาจังเลยละไปดาวัดดูบาลีโรจิมาบาบาร์เร เอริเปิดดาวดูบาลีโรจิมันดิเปิดตาเยี่ยนนามเอกันดาดูวิวนาดูสุราดาตอรีดาดูสุราบาเรเลยวิวนาสุราเกย์ดาวิวนาสุราบาเรเลยดาตอรีกูเกย์เขโดบาวเกย์เขโดเลยเอโรเมกันดาตอรีรงสุโรมีอาสวามียาเย่ดาโดเบียดาโดเรเลย เออหนูมีหนูมีอาสวามีอาดัดดอกวิ่งเงินลินเนเนลินงามเนี่ยเราพิอมไปยังไงมีอาสวามีอาเชิงกอลมีอาปรีนิวันสานะมาลามินุเยกุเดนายุมามาปรีนิวันสานะก็เดนายุมาดีเนี่ยคนนั้นกุศินักราลขอเรอันนี้ก็เดนายุมาโบราณยานวาระบุกุรีอันนี้มาเจ้าบุมาบ้าอาสวามีอาปรีนิวันสานะมูเรบุญีอันนี้แรงบุญีเดมาเทวีดูทุลุทาระเตจ้าบุทุระ เอริเนียมามีบูดาเปรีเนียมันสันดอมีบูดาเยอเล่าหนูเอริมาลามิดีกันไปลุลุดูสุ่ยไปยังในวังหุ่นเนี่ยปัตตาเลยมันนั่นปัตตาเลยวังหุ่นเนี่ยปัมีโนเอริอันเนี่ยมีโนเอริวังหุ่นบอกกันแต่สิ่งช่วยยังต้องนี่เนี่ยช่วยไปสู้สงฆ์ยานเนี่ยทับปัตตาเล่าหนูอยู่ปัมีโนมาตระเข้าเนี่ยเทตระเข้าเนี่ยเทมีโนเอริมามีอาสวามีอาเชิงกอลมีอาเชิงได้ทันท่าเจเนเอริเล่าหนูยิ้มมีท่าเล่า ดูมาเชนโซนยังเจ็ดดีทันเจ็ดเป็นเลี้ยงเด็กก็ยอมมีบุญสอดีเดี๋ยวที่สุดเราเนี่ยมาบูดเอาเองบูดเอาเองคนนี้เป็นอาชีพคุ้มมาเยี่ยนอะไรเออเดี๋ยวจะลองดูดูเบี้ยวตัวมีเนี่ยเดี๋ยวจะลองดูเลยอ่างหัวก็มึงก็มีมาลองดูเลยประสบมีมาลองดูเลยแต่ถ้าเกิดยกระดับดีมีลองดูอะไรเออเดี๋ยวยกระดับดีมีลองดูอะไรเออเดี๋ยวมาบาลีจันเนี่ยดัดดอริจันเนี่ยบาลีจันเนี่ย เอริดัดดอริจันเนี่ยเดี๋ยวมาดัดดอกันนั่นไม่น่าดัดดอกเนี่ยอาตมาไม่น่าดัดดอกส่วนนี้มีอุปกรณ์ทั่วแล้วเนี่ยนั่นไม่น่าดัดดอกสุรากาดอกไม่ใช่อาตมาดอกนี่อตุยดอกนี่กันเดี๋ยวอากงอลงแค่ลีดีพี่กูมีดอกช่วยยังเส้นชีเดดัดดอกันตะคุทั่วแล้วเนี่ยมีอะไรบ้างเส้นชีเดดัดดอกันตะคุทั่วแล้วเนี่ยปลายยังเส้นชีเดดัดดอกันตะคุดัดดอกต้องมีดงกันทั่วแล้วแต่ละที่เดลี่เอริมาอาตมาไม่น่าดัดดอก มาพิโอเกเรดัดดอกันสวยโรลีสูเรสวยโรบันเนสูเรเลยเอร่าสวยโรลีสูเย่หน้าโยโรนัสูเย่นับวุฒิเนี่ยดอนัสูเย่คนนัสูการ์โรลงมาพิจัยมีมาลองดูเลยก็เลยมาเกวูพิโอเลมมาพิโอเอรีดังจานิเกเรอริสวยโรลีอะหน้าโยโรนับวุฒิเนี่ยดอนับวุฒิเนี่ยดอนัสูเร่นับวุฒิโยกูพิโอระนับวุฒิโยนี่ตะคุจานิเกเรนายโยโรนัสูจานิเกเร เอร่าอาตมาไม่น่าดัดดอริเอร่าเอริมาลามีเด็กันเอร่าบาลูดูเอริวากุญิโกไปได้เลยไล่ไล่พยายามพีเด็กันเอริวากุญิโกนั่นมาเอริดัดดอริกันยาดอริดัดดอริโกช่วยตลาดยี่ตะคุลโลบีเอริช่วยตลาดอะไรก็ต้องเทตอนนี้พี่เราบอกว่าช่วยพงยี่เนี่ยพอมีดอกท่านเดินยี่เนี่ยท่านมีดอกเอริก็เดินนายโยงานเดียบเอริดัดดอริเบียยูตัวดงลูกสุรอกก็เดินนายโยมีเรื่องกู ตัวน่ะเอ็งยังกูยังงานได้บีโร่มีเรื่องกูทำบีโร่ข้างหน้าเนี่ยบุ๋นข้างหน้าไม่บีโร่เม่งคนลูกคนเลยมาละเม่งนี่นานนี่เลยนานนี่สองยี่อะไรก็มาเอร่าทำบีโร่ชีวิตนานนี่เนี่ยตะการเด็ดดอกยี่ปุ๊บสวดท่านอะไรเด็ดดอกนี่เอร่ามีบุ๋นอะไรในวันสันนอมูเร่จ้องอาซาดัตต์เม่งยี่กันยินจ้าเลยจ้าดอกอาซาดัตต์เม่งอ่ะฮะมีบุ๋นอะไรในวันสันเนี่ยเลยมาละเม่งนี่ก็ดีนายุมา เออเออเราตัวมีเราดัดดอกตัวเต้าเมย์สูบีเราบาลูเลยสายยีละสายยีเราอามาติยาบุลลุเดตัวมีมีตัวดัดดอกไปดูเยอะอามาก็ตัวรู้ชีวิตอาจารย์ต่างกันสิ่งข้ามชีวิตตัวเต้าไปมามาบูเทนเนสานเนต้าลูกเราไม่ยอมมันเดี๋ยวมันเลี้ยมสานเนห้ามไปมามาบู
เออบาลุงงาโบไรตั้วพี่แล้วดาวเมงาโบไรนู่นเนี่ยดาวโลกเปยเปยมันเปยเอริมาลามินโนเลเทกะดัดดอยาอุลุเมซูพี่แล้วอาจารย์ดาดาก็เบเนลุโดดรอไปยังได้เสียงงาลีบามาฉีดตั้วละเอริโกเทนายโยเอออาจารย์ดาดาอายุเท่าตั้วละเออมีอาโบดาเปรินิวันซานโนมูเรสุรากูมีอาสวาพยายามเชื่อมโยโรดิโฮกับพี่ลูกกันที่จามยังโย จ้าเราก็ไม่รู้มาเอาสูเรียนเบงอะไรแบบฮะงาดูพยายามงาดูมีอยู่เรนนี่วันซานเนี่ยกูเดินนายอยู่มาฮะดัดดองงาดูยังเดินหน้าบ่ไอ้ที่ดัดดองเรียกคนตัวดาวเมย์ใกล้สายลูกจ้าบาร์กว่าตัวเรียนรู้ดาวนั่นเราไม่ยอมดีกูเดินเราไม่ยอมดีนอกจากจะขาดไปยังไงพยายามช่วยมีอยู่ดีกันเลยสิทธิ์ชีวิตเราได้ละดัดดองลาดาวน์เนี่ยอะไรดาวน์อะไรเอร่าลิซูเวมินิเตลาร์เนี่ย รามาวดีก็ไม่ได้เตะแล้วเลยตัวรูปย่อตัวไม่ได้เอริมันดัดดอลลาร์ดาวน์คนนี้บีดาวน์เนี่ยเราได้เลยคนนี้บีดาวน์ไม่ได้มาเสด็จได้บาลานเสด็จได้บาลานไปแล้วเอริมันเมงโกมาอารมณ์เราไว้เนี่ยที่ดัดดอลจูจีทาร์เนี่ยเราไว้ไม่รู้อาจารย์ดัดดอลก็อุตส่าห์ไม่รู้ดาวน์มาลามินโอ้งั้นเราก็ดัดดอลไปว่าไม่รู้เลยมาลามินเนี่ยเต็งขนาดไม่รู้เลย ไปว่าถ้าโดนเลยเนี่ยไม่รู้เลยเอเดอร์มาตะคุบโยมยังสิมาลามิชี้ส่งมาลามิจิกาเอริเมงโมมันเด็ดไปแล้วเมียมีอารมณ์เซนซ่าไปแล้วมุจาบะมียาบูดาปรินิบันซัมบาลุจุดตุตะขามาตอมาเป็นบูเนี่ยมียาตัวเบียปรินิบันซานอมุยเดวิโรโรย์โคเดนายุมาลาบิโรปรินิบันซามาเบียลุ มีบูดาวตักขันลีมาไม่ชอบหูเด็ดที่เด็กเช็คมาทาวาเลยนอกจากเช่นมีบูดาดีสงนาช่วยบริเนต้าเองานเดวิโรวับยูดาสวามพมิโรมูบินีนาวมามีบูดาดีลานเนมาตัวอ้วนตัวเรลุตเรียนอะไรมีบูดาตัวอ้วนตัวเรมามาเจียมพี่นี่เรื่อยมาเลยเว่ยที่งานเดวิโรมาลามินีก็มีบูดาวตัวมิโร เดี๋ยววิโรโรเชื่อครูตาเบียเดี๋ยวเชื่อมีเดี๋ยววิโรโรชี้จ้าลาบาลูเลยตัวเป็นทาระมาโคหูเลยมีอาสวาเบียจามาเย่มาเก้าเซงาเลยเวดีมาเชื่อครูเบียมาเดี๋ยวก็จ้าดมัวโนมาเป็นมูหูเลยมีอาสวาเบียเปรินิบันสายเลยเวดีวิโรโรก็เดินนายออกมาเปรินิบันลาสามาลูแต่ข้างว่าเลยมาเช่าทาวูหูเลยมีอาสวาเบียยาวนี่แหละงาดูตีดองตีหูเลยอะไรไม่เนี่ย เอร่าเปรินิบันสังฆานีนายไว้แล้วอโลยาวดอมามีอาสวาเบียก็ฮอดนี่ดออานานาไม่จีบาร์เลยไม่ยอมยินเลยนี่ดออานานาวุลักขอไข่ดอมามีอาบูดาโคเดนาวยาวเดมันตีดาบาแต่เดออานานาชีบาร์เลยนี่ดออานานาไม่จีบาสรุปเขาเดียไม่ได้มาลามินิจระอามาเวเอร่าโคเดนายอมามีอาบูดายาวนี่ดาวุมาลามินิลงว่ามันดี เอ้ามีอาสวาเบียกับปรินิพพานสังฆานิมาอนันดามาลามินิจ้องตัวจังอาเบียที่มาปรินิพพานสัมบูรณ์เมื่อตัวเบียวสุโลเอริโรมาอนันต์นักกุฏินาวมีเรื่องตัวเบียวตัวเบียวพิจารณามาลามินิไล่ลาดาเบียดาดูโชคเบียวเองเอ้าโกเนทไทยลูกโกย่าละโกปูโซไทยลูกยาวุฒาที่มาจ้าอยู่ปรินิพพานสันนะประตูมามาไปอยู่บาลูเชนเบียวสุโลอาซาดดาดากับอุสาวมีโรเบียได้ข้าเรื่องทาริโทโรละ ไม่ยิ่งช้ามาเลยชั่วโลกอาจารย์ดังก็อุตส่าห์มีโลเอริดัดดอลลูเวลลูเวลลูดอฮะมีอาสวาบียาเยสุยโรมิโลเรงอะไรเลี้ยงมีอะไรก็ลงเตียงกูมีเลี้ยงวิมเมนเองอะไรด่าเรื่องทั่วกูมีดัดโตกูมีได้เอริมันลูจาระเด็กเองจีวันจีบัวกงจีด้วยเราไม่เชิงงานกาลามาเอริมันอันนั้นจะพูดจาเลยอามาเมาโนขนาดนี้จะเมางาจะกันน่าท้องจะเมางาจะกันน่าท้องจะเมาเนี่ย ปุ่นวันนี้เดียวโกงเนี่ยแต่ละดาวีได้อะไรไม่งงอะไรโกงนั่งกับดูเล่นดีพยายามเสียมวยตรีปูโซจารุวันที่มนุษย์นั้นชอบจะโกงนั่นบีรามาวดีมาลาช่วยเนี่ยงาด้วยโยคะเป็นน้ำยาสีเขวียสีนิบยาได้ดีดอนาปงนาดาดอเวลีดีจับบุล่ะดูสุระ ตัวจีเอาสุดท้ายแล้วไปดูยีได้เลยนั่นเราเชื่อเสียดิไปดูยีได้แล้วไปยีได้เพราะเราอยากได้สิเลยเราได้ไปสิเลยพยายามเนี่ยบัตรเนี่ยบุกบุกกันเนี่ยบัตรเนี่ยตัวเชื่อเลย
นาถาวะละนาระมะนวยโมโชโลบุทธะละยะไม่เอาล่ะพระญาติเมตตรีปูโซจาโลบาติมะนุษย์นั้นเนี่ย60บุญน่ะมีรามวดีมาลาชวยเอญญ์งาอตวินยุคขะเป็นน้ําใหญ่สิคွဲเปียสิ่งนี้เปียได้ดิโธนะบุญน่ะดัดโตวิลีดิโธนะท่องไล่ตันเนี่ยอโธนะบุญน้อยดัดโตวิราเวสุดาปูทธะบ่ไม่เอาล่ะพระญาติบัดดะโตจิญญ์วยามะก้าวล่ะ ชื่อก็ทะชิ้นเยียชื่ออย่างนี้เนี่ยไอ้นี่โหลจ้วงเจินน่ะบะเยเนี่ยโหมาชื่อเจอมาอูยมรอบาดีมันดิบามาได้ไม่ชื่อได้ไม่ใช่เนี่ยอย่าถ้าพิษยาดิบาโดษาพิษยาดิบาปาตะละมาบ่ฮู้ล่ะตะคะตะคะทะชิ้นสุนี่มันไม่ดีจําพิษนี่ดามันไม่ดีเนาะสกาเปาะนี่ดามันไม่ดีบาตันเซมาละมาปลาวเออดิเนี่ยคือเนาะมะตะไหนกูไปได้ทุกข์เนี่ยตูเพชละล่ะโหดมะล่ะไว้เลยไก่แล้วเหมี่ยวไปได้ฮู้ล่ะ รอบาเร่ไม่ได้ผู้บาเร่แล้วรอบาเร่รอบาဆိုတာဖနှောက်ကအမသိရဲ့အဲ့ဒါပန့်နဲ့ဘာလည်းမသိဘူးပန့်ဆိုတာလဲအဲ့ဒါကာသမမင်းကြီးမှာဒီမှာပန့်ဆိုတာလဲဘာလည်းမသိဘူးသူတို့လက်ဘာမှမတတ်တော့လက်မြောက်ထားတာပဲဟုတ်တယ်ဟုတ်လားခေကိုကအဲ့ဒီလိုဖြစ်လာတာဘေးနဲ့မတတ်နိုင်ဘူးဟဲ့တော့အဲ့ဒါရှင်းကဆရာကြီးများနဲ့တိတ်အောင်တော့လဲတိတ်ကောင်းတာဘုရားနဲ့ဘာတတ်တဲ့ဘုရားပူဇာဓမ္မပူ
ဒီကြောင့်ဘုရားရှင်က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 ဘုရား
ကောင်းမောက်ခဆရာကြီးတက္ကသိုလ်ပါချုပ်ပဲသူကတချိန်လုံးကမလေးဒေါနာဘုံနာထင်းပြင်းနေပြီးတဲ့ပါချုပ်အဲ့ဒီအလေးစွေမင်းတွေကအဇာတတတို့ကအာမြတ်စွာဘုရားရွှေတော်မြို့တော်တွေကရွှေမင်းတွေကအကုန်လုံးကသူတပည့်တွေကြီးပဲသူတက္ကသိုလ်ကတက္ကသီလကနေအားလုံးပညာသမီးတော်ထွက်သွားတာထွက်သွားတော့သူတပည့်တွေကသူကပါချုပ်ကနေပြင်းစင်ယူပြီးတော့ဘယ်နှသွားနေတာတော့ဆိုတော့လေ အဲ့ဒါမြတ်စွာဘုရားရဲ့ရွှေမျိုးတွေနေတဲ့ကပိလဝေအနောက်ဘက်နားမှာဒေါနာဝတ္ထုပုံနာရွာဆိုတာရှိတယ်အဲ့ဒီဒေါနာဝတ္ထုပုံနာရွာမှာသူသွားနေတာဘေးဒါပဲစင်စားပြီးတော့အေးဖြည်းဖြည်းရွာပြန်နေတာပါချုပ်ကြီးရပါချုပ်ကြီးရအဲ့ဒါဒီခါနာမြတ်ဗုဒ္ဓပြိဋိဘံဆွမ်းနေဆိုတော့သူကလည်းပဲအဲ့ဒါဘုရားရွှေတော်မျိုးတော်တွေရှစ်တန်းနောက်ကနေလိုက်လာတာမြတ်စွာဘုရားဓာတ်တော်ဖူးမလို့ဆိုပ
ما في رو دوي شانسي قولي مه هذا ديكيزا ناوي باما يا مزورو دونا بونا مالو لبي ده لوجاره أتين توبي ده تكاد تولا بي هني كومي مي مونتا أورا ده هي كوني نارو ياو قا هي كوني نارو ياو ها شرما بي ده سيا أتامه نعيريكا نارا ما سويها لا سيا أتامه نعيريكا نارا سويها لا سويها لا يا جارو ها ဇာတာတာကလည်းဟိုမှာဓာတ်တော်လိုခြင်းနဲ့ဆိုင်နေဆရာရောက်နေမှာမသိဘူးလေဆရာကလည်းမထင်မရှားနဲ့လာတာဟုတ်အဲ့ဒါတို့ဆရာနာမဲအဲ့ဒါတို့ဘာကြောင့်ကြီးနာမဲတို့ဘာကြောင့်နာမဲဟာဒါတို့ကြီးကြီးနေကြီးကြီးနေဆရာဘာပြောမလဲမသိဘူးဆရာဘာပြောမလဲမသိဘူးဆိုတော့အကုန်လုံးကြောက်သွားတာဘေးတိုင်ဆေးကဆရာများကလည်းဆရာအင်္ဂါနဲ့ညင်ညွတ်ပြီးတော့ဆရာမေတ္တာဆရာစေရနာနဲ့တပည့်ပညာသင်ပြီးတော့ဘ
dibu, kula siapa malu buku, kula baca malu kau mesti ibu, ada kuki dalam mesti ibu, ada siapa hari lo, hari di dalam mama kan saya ni dona bunga ha, begini, tak ada hari mana, opio mana, kalau saya ha, hei nak orang nak siapa baca malu mesti ibu, ada ni mila nak orang mana, amau lo. Mya Buddha di Kandi Wara Ayu Shira Mure. Mya Buddha Wara Ayu Shira Mure. Eta do Mya Swami Yaga Dika Nye Yuvara Shira Gu. Mya Buddha Praniban Swami Ro. Mya Buddha Ye Dato Vekama. Dika Nye Yuvara Shira Mya Buddha Ye Dato Rehu. Dima Kanda Ya Vene Dota Mani Pshibiro Sipi Jamezu Lujalo Makamu. Dajau mui itu diri guru cerah biasa, beli mui nak kawan, dama beli entere kawan, meja pula, beli mui itu biasa, jamu le mula,
khandiyam dodha man dola nai ba se ba da le e a ra ti ti bu so lo bya po twa de metta a ra khandi wa ra shi do mu de mya buddha ye dat do re go dodha man ni pwa bi do nei ja me so yin ne bdu ma le ja ma ka mu kwe amaung lo ma we amaung lo ma phit ja de nga we pe me shi bon bon we me ma na bon bon we me شي بون بون بيبي شو بيجو ما هري ما دونا بونا جي بالولي بي داي داتو وي بيري بالولي هلا دونا بونا جي بي داوني كايلو لا ازادا ميني ايلا يو داتو نبي يولوى شنتا بيري ازادا داكا ايلا داكا شويت كلاك تي بيرو شو بيرو دي بيرو بيرو ها فيا شويت عم يورو ريلا نبي بيري ဓာတ်တော်နှစ်တင်းကြံနေတယ်ဘယ်လောက်ကြံလဲပြည်တယ်အဲ့ဒါအကုန်လုံးဝေပေးလိုက်တော့အဲ့ဒီဓာတ်တော်တွေကိုကိုမျိုးကိုရွာကိုဒေတာရောက်တဲ့အခါအကုန်လုံးပူဇော်ကြအဲ့ဒါအဇာရသမင်းကြီးကသူရတဲ့ဓာတ်တော်ကိုယူသွားပြီးတော့ပြည်တယ်ဘာလို့တလဲဓာတ်တော်ပူဇော်ပွဲကြီးလုံးတာခုနှစ်ကြာပဲနဲ့နေကြာကြီးစမ်း အဲ့ဒါနဲ့အာမရကိုနောက်တာခုနှစ်ရက်ထပ်ပြီးတော့ပူဇော်တယ်အဲ့ဒါနဲ့အာမရတွေနောက်တာခုနှစ်ရက်ထပ်ပြီးတော့ပူဇော်တယ်ခုနှစ်လခုနှစ်နှစ်ခုနှစ်ရက်ပူဇော်တော့ပရမတ်တော်တရက်နေ့လောက်နေပြီပူဇော်ပြီးတော့ပြီးမယ်အောင်းမယ်မပြီးဘူးမပြီးတော့ဘာသာကြားတွေကမိစ္ဆာတိတိအယူရှိနေပုံပုံတွေကဘာပြောလာတော့လို့ဆိုတော့အလုပ်မရှိလှုပ်ရှားကွာဒါနဲ့ချူချူဆန်းဆန်းလုပ် ဖေယားမေပြိဋိနိဗ္ဗာန်ဆံသွားပြီနော်ဘာထုတော့မှမလို့လက်ကသက်သက်ချုပ်လို့ဒီဥစ္စာရှင်မင်းရေဆိုတော့ကြားအောင်မပြောဘူးဘုရားရေဆိုင်ရှင်မင်းရေဆိုတော့ကြားအောင်မပြောရေဘူးအဲ့ဒီရာဇဂျုံမြို့မှာတထည့်တမှုရှိနေတယ်အဲ့ဒီတထည့်ရဲ့ဇနီးရဲ့တထည့်ရဲ့ချွေးမရဲ့တထည့်ရဲ့သမီးရဲ့မိဘသားတို့ အဲ့ဒါညနေမိုးချုပ်ပြီဆိုရင်ရှင်မင်းပန္နတာတွေလည်းဆွဲပြီးတော့အဲ့ဒီသရတ္တမင်းကြီးမြတ်စွာဘုရားဓာတ်တော်ဝေစုရလာတဲ့အဲ့ဒီဓာတ်တော်ပူဇော်တဲ့မန္တကြီးတွေသွားပြီးတော့ဘုရားတိုင်မြတ်ဗုဒ္ဓရဲ့ဂုဏ်တော်အောင်ပြုပြီးတော့အဲ့ဒီဓာတ်တော်တွေကိုရှင်မင်းပန္နတာနေနဲ့သွားပြီးတော့နေတိုင်းပူဇော်တာတရက်သွားတယ်ကြီးနေတဲ့တထေးကနှစ်ရက်သွားတယ်မပြောသေးဘူးသုံးရက်သွားတယ်မပြောသေးဘူ
ไอ้กันเนี่ยตะเถิกก็รอเยช่วยมาเยตะมีเลยเยตรุโถงตันได้มาบี้ได้ชิมิบ้านนาตาดิแลช่วยพี่ไอ้หมอก็ชินน่ะตะเถิกอ่ะฉันบ่ว่าสอบเฮ้ยนี่บ่ตั้วจักอะกูไอ้หมอเปลี่ยนได้ตาตอดบูซอเว้ตั้วมะโลเอ๊ะงาจี้นี่ล่ะอ้าวมาโลล่ะเนนุเอ๊ะตะเยถ้าว่า 2 เดี๋ยวมาไอ้มาเดี๋ยวเราอลุษย์ชุบนี่นะเนนุมุโลอาอายะดิดอดอดิตั้วไปแล้วอั้นอ้อบาเยอโยดิปูโซโลบาโจชิมาละอะละกะมะปูโซอะบุญาสวามีอาเยดัดดอกกูแก่ยิมิดาบะเยไดอโยดิดิอะดิเดเลยินยิตีเตกูต้งไล่ดาดาตั้วไปแล้วปูโซนี่โลบาโจชิมาโดซุบิแล้วเอ้อดาเปียวแล้วเปียวไล่ก็บะเยไดเฮ้ตะเถิกก็ดอกอะลุษย์บารอมะมะปี้ ปูโซกล้วยย่าတော့မလို့ปูโซရတာဘာဖြစ်လဲသွားပူโซတော့နေတော့ငါလက်ပါလာလိမ့်မယ်တော့ပါဇက်နဲ့ပြောတယ်အိမ်မော်တက်မတက်ဘူးဘာလို့ရှင်နေလဲတကောကြီးရလဲကြည့်ရတာနိုင်မုံရတယ်ဘယ်ရင်ဆိုင်ဘာဖြစ်လဲမလို့မတက်ဘူးသွားလာဟဲ့သွားကြဆိုဆိုပြီးတော့အဲ့ဒါတော့ဟာဒီသတိပရိသတ်အိမ်မော်မှာနေပြီးတော့ချိန်သေးလိုက်တာဆိုတာ อ่าอลกะอလုံးမရှိအလုံးရှားသွားပြီးတော့ဒင်းတော်မို့လို့ဒီအယိုးတွေသွားပြီးတော့ဟိုရှင်မင်းကြီးကလည်းအလုံးမရှိအလုံးရှားဒါပဲပူဇော်နေတာမဲ့လေအဲ့ဒါပြေတော်ပြေတော်နဲ့အိမ်မှာပြောမြတ်စွာဘုရားရဲ့ဓာတ်တော်တွေကိုတည့်ရတာမကြခင်အဲ့ဒီသတိသေမေးတိုင်းသေပြီးတော့ဘာသွားဖြစ်လဲပိတ်တာသွားဖြစ်တယ်ဘာသွားဖြစ်လဲအဲ့ဒါသူများကုသိုလ်ကောင်းမှုလုပ်တာပိတ်တော့ပိတ်တာဘောအဲ့ဒါပဲမရင်းနိုင်ပိ
ဲ့အဲ့ဒီစိတ်ဓာတ်တော်
ပူဇော်ထားတဲ့မန္တကြီးရဲ့ကောင်းကင်ရံမှာတဲ့ဘယ်လိုဖြစ်နေတော့ဆိုတော့ပြောတာကပါးစားနဲ့ပြောခဲ့တာဝစီကံဘာကလဲမကောင်းနာကိုကြံဝစီတန်းနှုတ်မြကြတာမကောင်းစကားထွက်ခဲ့ပြန်ကိုယ်ကမူရတဲ့လေလှုပ်တော့မကောင်းလို့ပေါ်လာမှန်အင်းသုံးတန်းလူမိုက်တရားကိုနေလားငါလားရှောင်ရှားတယ်ပြန် မရှောင်မဲနဲ့ပိရိတ်တိုင်းတဲ့တဲ့ဝင်တို့တည်တဲ့ခါကျတော့ပိတ်တာမျိုးမှဖြစ်ပါတယ်ဝဒီကံနဲ့ပြောကြတာမဟုတ်လို့ဟောဒီပါဇာမှာအနာရီပေါက်ပြီးတော့လောက်တည်တပွားပွားနဲ့နံလိုက်တာပုံစော်ဘယ်သူမှမကန်ပိတ်တာချင်းတော့နှာခေါင်းပိတ်နေရတယ်လောက်တော့အနံ့ပြင်းလုံးဆိုတာကြီးအဲ့ဒါကဲပါယူဝဒသာသာနဲ့ပါဇာကအနာရီလောက်တည်ကကြိုက်တဲ့အထဲမှာဘယ်ကနေဘယ်လိုမှမသိဘဲနဲ့ရောက်လာတဲ့တတ
ပဲမှာလဲအဲ့ဒီဓာတုစေတီကြီးရဲ့ဓာတုပူဇော်ဝဲကြီးကျင်းပါတဲ့နေရာရဲ့ကောင်းကင်ယံမှာပိဋ္ဌာကြီးအမယ်လေးပါလေပေါ်ပြီးတော့ဒီနာကလည်းမခွာနိုင်ရှင်းနေပုံကအဲ့ဒါဘယ်သူကမြင်တော်မူတော့ဆိုတော့အရှင်မဟာကတ္တပါတယ်ဘယ်သူမြင်တော်မူလဲရှင်မဟာကတ္တပါကလည်းပဲမြတ်စွာဘုရားပြိဋိဘံစံတဲ့ပွဲကြီးပြီးတော့အကြီးဆုံးကြံခဲ့တာရှင်မဟာကတ္တပါကြီးပဲ ရှင်သာရိပုတ္တရာတို့ပြိဋိဘံသံဃောမိဘုရားပြိဋိဘံမစံခင်တည်းကရှင်သာရိပုတ္တရာတို့ရှင်မမောက္ခံတို့ပြိဋိဘံသံသွားကုန်ပြီအကြီးဆုံးကြံခဲ့တာရှင်မကတ္တပါရှင်မကတ္တပါကလည်းရာသေးကျိုးရောက်လာတော့ဒီဓာတ်တော်ပူဇော်ဝဲကြီးနဲ့ကြုံနေတော့ဩအဇာတတမင်းဒီဓာတ်တော်ပူဇော်ဝဲဘုရားဓာတ်တော်တွေကူးမလို့ရှင်မကတ္တပါကကြွတော်မူလားညာနာဆိုတော့အဘိညာဉ်ရှိတော့မြင်ရတာဩနေတာကြားနေတယ်နားထဲမှာ ကြည့်လိုက်တဲ့အခါကျတော့ကောင်းကင်ယံမှာပရိသတ်တွေပိဋ္ဌာကြီးတဲ့ကောင်မစားမအနာတွေပေါက်အဲ့ဒီနာတွေကိုလောက်တွေကကြိုက်ပြီးတော့အဲ့ဒီနာတွေပါလေဆိုတဲ့အနာကိုဘယ်ကနေမှမတိရောက်လာတဲ့တတ္တဝါတွေကနှုတ်သီးတွေနဲ့စိတ်ဓာတ်တွေနဲ့ထိုလက်သက်တွေနဲ့ကုတ်ချပြီးတော့ပြင်းပြင်းထန်ထန်ယောဂဝေဒနာတွေခံစားနေရတာမြင်တော့ အန္တလိကသမိတ်ဒိဋ္ဌံတော်ဒုက္ခံတော်ပုတိဝါယတိ။ကာယဒီပိဋ္ဌာကြီးငါမေးမှဖြစ်တော့မယ်။အဲ့တော့မေးရင်ငါတယောက်တည်းပဲသိရမယ်။အဲ့တော့ဒီဓာတ်တော်ပူဇော်ပွဲမှာလူတွေကအများကြီးပြေးတာလား။အဲ့တော့ဒီလူတွေလည်းဒီပိဋ္ဌာကြီးရဲ့ဘဝခရင်ပိဋ္ဌာကြီးရဲ့အကြောင်းအရာကိုသိပြီးတော့တံဝေကညံပွားနိုင်ကြပါလို့ဆိုတဲ့ရည်ရွယ်ချက်ဖြင့်ပြေးတာ။ရှင်မကတ္တဗာဘာလို့လဲတော့ဒိ
ألو هاري دادو بوزا ولد لودي مينا وزيدري جاجا وزيدري دايما لدوما ها فانا صارو عم يابو داي دادو سيدي دادو بوزا وجيما امويني تونا ناني نظافو ناني نظافو ناني شاشيما بيناري اي بيتا كان هو تودا انا لودي كان هوني بيتا امالي بوزونا ها بوزونا امالي بوزونا บามยาบาลัยบามยาบาลัยเนี่ยโคจีดีจีจีนี่ตรงมาศีมากัตตวะมะเรตุมยากะอันตาไลกะตะไมไดฐานอดุขันโนพุทธิวายติมุขิสะติกิมโยพุทธิกันนังคารณีเกงกัมมะมะกาติปุเวบอเปตะปุหลองนะเปญคันด้วยศีชาอุเปตะ ပုလောင်နံပြင်ခံတွင်ရှိကြဥပိတ္တာတောသိတိအတ္တလေခသမေအထက်ဝေဟင်ကောင်းခြင်းပြင်၌ဒိဋ္ဌံတော်မလဲမတိယတ္တိနေလည်းဒုက္ခံတော်ဆက်စုပ်ပွဲများမကောင်းသောအနန္တရှိလျှင်ပူတိပုံသောအနန္တဒီဝါယတိလိုင်းပူတိမကနိုင်အောင်ပိတ်လောင်နံပြပုံသောအနန္တရှိသောတေသိတိ มุขิสะนิเทพเวกิงขันตวินโกกะกิเมยอตยวยวาชอกโปลောက်โตติขารันติจอกเวขัมมะอะเตจันออเดญญะตะคะเกสะจาลิโกอิตนตินิปุพเพชิกขะปิสวะชิบวะสีรงกะเกงกัมมังอะเวทุสยายสุมะก้องหุโก
ยอยอเปเปปิゅกะเลตะนีอีนีโดบ่งศีติโลเยเพียงก้องซามะตวยเมเมญโนมูไลปาเวนตะดี او ไผ่ดายีเตนโกงาจียะละสึกกะละมะตะมะตา เตขันธ์ก็ตะโกลงอันนั้นเนี่ยถွယ်ပြီးတော့တင့်ငါကြီးရတော့ပွဲစိတ်မကောင်းဖြစ်လိုက်တာတင်ဟာလူဘဝတော့ငါဘယ်လိုမကောင်းဘူးဒုစရဲ့အမှုကိုပြုခဲ့တယ်လေမိတဲ့ခါကြတော့မှာဘုရင်တည်းမိတ္တာကြီးကဖြေချောင်းကုန်းစင်ဘုန်းတော်ကြီးတော်မူသောရှင်မကတ္တဗမတိလူများဖရာတပည့်တော်ကတချမ်းသူမဟုတ်ပါဘူးဗျာဟောဒီရာဇယုံမြို့ကပြီး ပြည့်စည်ဥစ္စာကျွေးဝချမ်းသာတဲ့တထေတကူဖြစ်ခဲ့မှုပါတယ်ဗျာမြတ်စွာဘုရားရဲ့ဓာတ်တော်တွေပူဇော်တဲ့ပွဲတပည့်တော်ရဲ့ဇနီးရဲ့သမီးရဲ့ချွေးမရဲ့သုံးယောက်သားနေ့တိုင်းနေ့တိုင်းအဲ့ဒီဓာတ်တော်တွေကိုသွားပူဇော်တာကြည့်မရလို့တပည့်တော်အယိုးတွေကိုပူဇော်နေရုံနဲ့ဘာကြိုးရှိမှလဲလို့မြတ်စွာဘုရားရှင်ကိုယ်တော်မြတ်ရဲ့ဓာတ်တော်တွေကိုကဲ့ရင်ခဲတဲ့ကံကြောင့်တပည့်တော် ပိတ်တာဘုံဘဝကိုရောက်ရပါတယ်ဗျာဆာလာတိတိသဟာတာနိမယံပစ္ဆတဝေရဏထုမပူဇံဝိဝေနေတဝပစ္ဆာမနေရရေဘုသံဗာနေတကောရှိန်သောအလွန်ကြီးမားတော်မူသောရှင်မကတ္တဗမတေသူမြတ်ဖရာထုမပူဇံစေတိပထုရှိခိုးဦးတင်ဘုမြင့်ပူဇော်ခြင်းကိုဝေဝေနေတဝတားမြင့်ကဲ့ရဲ့ရှုံးချခဲ့လေသောကြောင့် ဘယံတပိတော်တို့သည်စာလာတိတိသဟာတာနိခုနှစ်တက်ကရေတွဲစစ်ပေါင်းယုံအနေ၈၆၀၀တို့ကာလပတ်လုံးနေပေါင်း၈၀၀၀နဲ့၆၀၀၀နဲ့နေပေါင်းဘလောက်တက်လဲအေးနေပေါင်း၈၀၀၀နဲ့၆၀၀၀တို့ကာလပတ်လုံးပိစ္ဆာတာဝေဒနာအသီးသီးဆင်းရဲစွာသောဝေဒနာတို့ကိုခံစားရပါကုန်လျက် ဘုရားမခန္ဓာယောင်ပူလောင်ပြင်းပြစွာပိဇာမမနေမနအရှိအဖြစ်ထေရှားမသွေကြရပါဘေကုန်မီဖရာမြတ်ဗုဒ္ဓရဲ့ဓာတ်တော်တွေပူဇော်တဲ့ပွဲမှာတပည့်တော်ကဲ့ရဲ့ခဲ့တဲ့ကံကစကားလေးတစ်ခွန်းပြောခဲ့တာဆွေမင်းနဲ့မကြဘူးဖရာ ဒါပေမဲ့လို့တပည့်တော်ပိတ်တာဘုရားကိုရောက်တဲ့အခါကျတော့ခံစားရတာနဲ့ပေါင်းတဲ့ရှင်သောင်း၆၀၀။ပြည်သားကြီးဒါကြောင့်ဘုန်းကြီးတို့ရောစတော်ဘုရားကြီးကအကုသိုလ်မှာလိုရာမပေးစိတ်မအေးရကိုကတဖန်သူ့ကိုပြန်တောင်းဝင်ယူရမှာလို့ဆိုတဲ့အတိုင်းအကုသိုလ်လုံးများလုံးပြီးပြီဆိုရင်စိတ်လည်းမအေးရဘူး။အေးရလား။ ကိုလိုချင်တာလဲမပေးတော့ဘူးတဲ့သူလိုချင်နေတာလူဘဝသူလိုချင်နေတာပါတဲ့နောက်ဆုံးလျှောက်တဲ့စကားလေးနောက်ပြီးတော့ဘုန်းကြီးပြောပြလူဘဝကိုပြန်ရခြင်းနဲ့ဒါပေမဲ့လို့မပေးတော့ဘူးပေးသလားဒါကြောင့်အကုသိုလ်မှလိုတာမပေးစိတ်မအေးရကိုကတဖန်သူ့ကိုပြန်တောင်းဝင်ယူရမယ်အဲ့ဒါတပည့်တော်နေပေါင်း၈၀၀၀နဲ့၆၀၀၀ခံစားရပါမယ်ဖေယအဲ့ဒီနေရာမှာဘုန်းကြီးတို့ပြေသာပေါင်းတော်တော်ကောင်းတို့ဘုန်း
ဆိုရင် ကုသို သွား အန္တရာယ် သွား ပေးတယ် ကုသို သွား တာတာ ဘာ သွား တာတာလဲ တရား သွား အထုံးကို တရား မနေ့ 900 မယ် 900 နဲ့ ဘာ ဖြစ်မှာ မလို့ သွား မနေနဲ့ လက တာတာ ဘာ လုပ်တာလဲ မရေးတယ် တကု သရဏာ နေပြီ တရား သရဏာ နေပြီဟုတ်လား သားသမီးကခွင့်တောင်းခွင့်တောင်းအမျိုးသမီးကခွင့်တောင်းခွင့်တောင်းအမျိုးသားကခွင့်တောင်းခွင့်တောင်းဘယ်သူခွင့်တောင်းခွင့်တောင်းကိုကအိမ်တော်ဦးစီးမလို့ကိုရှိခွင့်တောင်းရင်လှုပ်ပေးလိုက်ဘာလို့ပေးလိုက်ရမှာလဲအေးသွာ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 းအထုသွားအထုအဖေးသမီးမရှိတော့ဖြစ်တယ်ဖြစ်တယ်သွားသွားသွားငါသမီးသေးသွားရင်တော့ဖြစ်သေးတယ်တက်သွားသွားသွားအဇနီးတွေကခင်မောင်းနေချိန်မှာခွင့်တောင်းလဲပဲဖေကြီးဖေကြီးတရားသွားအထုရှင်အေး
เออไม่มีชีวิตอยู่ใช่มั้ยนะว่าไอ้วันนั้นทําไมไม่รู้จักเจ้ามาคลีนี่ก็ตะจังเนี่ยตั้วซ้อมมาไม่ตั้วเนี่ยสุดไอ้ดอกปุญญาตะเลยเว้ยพี่ตาตั้วตาดาบาตั้วหลุดตาเลยตัวเมียลงไปกุตุกรรมกูไม่ตาเนี่ยกูไม่ลงชิงอตันนี่เข้าล่ะพี่ได้ไม่ได้อายะตัวรู้ว่าเตียวไว้เจ้ามาเนี่ยต้องได้ต้องชีวิตหน้าดิกูนี่โหพ่อนี่ก็เลยฮ้อบาดิมันไม่ได้กูกว่าฮ้อแก่เย็ดอ่ะเอาล่ะเลยพี่ได้กูไม่ลงชิงอตันนี่ ตัวเมียเหล่านี้เนี่ยกุตุกามุโกมะแก้เยเนี่ยตัวเมียเหล่านี้เนี่ยกุตุกามุโกมะตาเนี่ยตามีมีซวยเนาะเบยตะเดเอ้ออะกุตุผิดไปบาผิดไปเลยอะกุตุผิดไปซวยอะกุตุมาหลุดาเปดล่ะไม่มีกูโหลเจนเนี่ยบวชเปลี่ยนยะล่ะไม่ยะเราเบยตะเนี่ยหน้าท้องซ้ํามาต้อหานูนาอีดอกันตวะย่อในลัตตนามาดูสิ ทุมะปูชังกระไรตามะอัปปมัตโตปุณณังปุณณังตอหังโทพะยะตะบี้รอไปตาจีติอีตอมะตะมะตะทุกขะพะยาติขอติไปตาขอฐะติบวะมากันตะวะตะตังกုံปีลွတ်ถั่วตวาเกบี้ยวยตะนาเสียตรอก้องเนี่ยพี่ตาดูช่องตะตังกုံปีลွတ်ถั่วตวาเกบี้ยว มนุษย์ยนต์ยาเกลาสวาดอลุบวะโกลัตตนะกันก้าวถอมมาอยู่เปลี่ยนยะเกดิชีดอย่าไม่รู้อามะมะขันได้ลุบวะโกลัตตนะกันก้าวถอมมาอยู่เปลี่ยนยะเกดิชีดออัปปมัตโตตะดิมะป่อมะเมมะละยอติผิดอยู่ทุบาปูซัง เสรีปโรชิโคอุเตผู้มีปูโซจิงโกกระไดตามีนูนาสินสิติจิปิゅลุบปาร่อมีพะยาโลอวสาชวนรอจาอองกองซวามะตวยเลี่ยวถาไลบะเวรอตะดีไปได้ชอกถาได้แต่กามีตะดีอะเกยุเมียพะยาตะบี้โดสิ2600ช่องทอง6000 ခန္ဓာရလို့ငရေကနေလွတ်ထွက်သွားခဲ့မယ်ပိတ္တာဘဝကနေလွတ်ထွက်သွားခဲ့မယ်ဆိုရင်ကံကောင်းထောင်မှလို့လူဘဝကိုတစ်ချိန်ပြန်ရအောင်မယ်ဆိုရင်တပည့်တော်ဒီမမေ့မလျော်မပေါ်မစားတော့တတိတရားဖြင့်ဟောဒီမြတ်စွာဘုရားရဲ့ဓာတုစေတီကြီးမှလမ်းပြီးတော့နေတိုင်းဘုရားရှေခိုးရှင်မိပန္နသာရီနဲ့ပူဇော်ခြင်းလိုက်တာဘုရားတဲ့နောင်ဒနောင်ဒပါတယ်လေ နောက်မှရတယ်ဒါကြောင့်ဘုရင်သားရဇဂါလေးတစ်လုံးမှတ်ပါရှိတော့မသိသိတော့မရှိပါတယ်လေရှိတော့မရှိပါဘူးအဲ့ဒါလေးမှတ်သွားပါအသက်ထက်ဆုံးမှတ်သွားပါရှိတော့မသိတယ်ပါတယ်လေရှိတော့မသိပါဘူးပစ္စည်းဥစ္စာလဲချမ်းသာကြွယ်ဝတယ်ဇနီးတယ်လဲသွားနေတယ်သမီးလဲသွားနေတယ်ချွေးမလဲသွားနေတယ်ဟင်ကလဲလိုက်မယ်ဒီတော့တကယ်ဆိုရင်လိုက်သွားပြီးတော့ဒီဓာတ်တော်ပူဇော်ဘုန်းကြီးမှသူသွားပြီးတော့ ဓာတ်တော်တွေကိုရှင်မိပန္နတာတွေနဲ့ပူဇော်ခွင့်ရှိသလားမရှိဘူးလားရှိတယ်ဒါပေမဲ့လို့ပူဇော်ရမှသိသလားမသိပါဘူးဗျာဒါကြောင့်ရှိတော့မသိပါတယ်လဲရှိတော့မသိမသိတော့မလုံမလုံတော့မရသိတော့မရှိတယ်ပါတယ်လဲရှိတော့မရှိပါဘူးအခုဘိဒ္ဓဘဝရောက်တော့သိသွားပြီမသိဘူးလားအဲတပည့်တော်ဒါလူဘဝကိုကံကောင်းထောင်းမှလို့ပြန်ရမယ်ဆိုရင် ဟောဒီဓာတုစေတီနာကဘယ်မှမခွာတော့ပဲတဲ့တပည့်တော်နေတိုင်းနေတိုင်းလာပြီးတော့ပူဇော်ကျင်လိုက်တာဖရာသွားပြီဘုရင်တိုင်အခွင့်ရေးလက်လုံးဆုံးဆုံးသွားပြီသိတော့အဲ့ဒီခွင့်ရေးတွေမရှိတော့ဘူးရှိသလားရှိတော့ပါဗျာဒါကြောင့်ရှိတော့ပါတယ်လေမသိရှိတော့ပါတယ်လေသိတော့သိတော့မရှိတော့ဘူးအဲ့တော့ဒီနေ့ည အလုံးတရားချက်ချင်းစေကောင်းဝင်တဲ့တော်တော်စင်တို့ဝိညာဉ်တရားကောင်းစင်လေးပေးတာလေအားတဲ့သူမှကုသိုလ်ချပါတယ်အားတဲ့သူမှကုသိုလ်ချပါဗျာအဲအဲ့ဒီတော့အားတာမှအားတာဒီအလုံးရှင်းခဲ့ပြီမို့လားဗုဒ္ဓအာယုံဓမ္မအာယုံနဲ့ဌာနိုင်ကြပါစေဆိုတဲ့ဒီမေတ္တာဒီစေတနာဖြင့်ဟောတဲ့တရားပိယတဲ့ဒီညဓာတုဝေဝေနပေတဝုဒ္ဓမြမလို့ပြောရင်တော့အားတဲ့သူမှကုသိုလ်ပါလို့အမိပေးတာတဲ့တရားကိုဓမ္မလင်္က
تادناغو
khuyên kha chông chai Cô yá lai bì Bồ đà miá xua Tha thà nà gô Khuyên kha chông chai Cô yá lai bì Tha khai khu khê Lưu ai phía lê Sa lê tà phàm Yá ghê bian yi Da khai khu khe Lu e phye le Sa le da phan Ya ghe bian yi Haman jyong ya Kuba wa ma Akwen da ze Kuma khe le ye Kuba lwe ma bo Haman jyong ya Kuba wa ma Akwen da ze Kume khe le ye Kube lwe ma bo Kwen ka jyong do Kume dong le ye Kube shou ma bo Kwen ka jyong do Kume dong le ye Kube shou ma bo Kwen ka jyong jai Cô mẹ lại liền Cô bé mai mà bỏ Khuyên khá chung chạy Cô mẹ lại liền Cô bé mai mà bỏ Ô na tê vi Mà đuôi tê mi Mà nê nhạc khu Mẹ cao ngũ gồ Sê xu đà ra You like ba Naung ka naung da yadandi Ona debe Madwe de mi Mane yaku Miyakamugo Sheshu dara You like ba Naung ka naung da yadandi Bawa asenda Atat lambo Choba naima Neyajya Dhamma lu akhoyadi Bawa senda Atat lambo Choba naima Neyajya Dhamma lu akhoyadi เอติโตเมอยันตโมพุทธินาหิสสะวาติโตเอนาทะวิสุขะยันตุสนะเอฏฐะตะเมงิโนพุทธินาอะระหันตะสุตะยันบุไคตุไนมะเมนโคระมะพะยาศีนติอะหิสสะวาติโตทังกะไรเมยะปะมะตะตาทีไคโยโสยฺยขอจะอะโตอะยันตโมทาตุวิวนาเปตะวะทุโลขอสุอะเต อาเรตุมากุโตปาโลอมิเวทาเรธรรมกะระเดตนารอมยะโกเมเมยังาติเตติโตโดตะกะธรรมฤติเสมาสิจิญจานัยจะบาสิอิยะเนภิกองกามะตวยหอจารอมุเกบาเวปิเตนะโทโตสีบุธรรมดานะธรรมตวนะภาวนะมะยะปุญญะกิริยากุโตทุจอง ตะเบจ้วยแม่อุทธงลงสงฆ์ทั้งสนาเตียนายောက်ละปองญาสวารุติไอ้ถะตะเมงีเนาะมิมิโรอติอติอโลชีอะต้องดาอะต้อไอ้ถะเมงลาจัตตะยิพยาพยาโดนิปิสงญะกุนิภิยฤตุกายันตุยะนีกาสาไนบันยောက်จะติบวะไตอองไส้ยืนลั้นฤจั้นจั้นมามา ชั้นชั้นตาตาชีโดมูไนจะบาสิกงตะดี